ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܒܥܘܬܐ ܕܐܘܡܬܐ ܐܫܘܪܝܬܐ، ܚܙܝܬܐ ܕܚܒܪܐ. ܚܕ ܫܡܐ ܒܘ ܚܕ ܢܝܫܐ، ܪܩܠܘ ܦܐܫ ܪܡܐ. ܘܝܕܐ ܒܚܘܒܐ ܠܐ ܒܪܐ، ܐܗܐ ܝܠܗ ܚܕ ܫܪܪܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܡܩܪܘܒܢ ܫܠܡܝ ܠܐܝܩܪܐ ܕܟܠ ܚܕ ܡܢܘܟܘܢ ܐܝܟܐ ܕܝܬܝܒܐ ܠܟܕ ܝܬܘܢ ܒܚܝܐ. ܚܕܐ ܓܗܐ ܐܚܪܬܐ ܐܢܐ ܐܚܘܢܘܟܘܢ ܒܐܘܡܬܐ ܓܢ ܫܗܝܕܝ، ܒܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܪܪܐ ܒܡܨܥܝܘܬܐ ܕܝܗܘܕܝ̈ܐ ܕܫܡܝܪܢ ܝܘܢ ܥܡܘܟܘܢ. ܗܪ ܗܕܟܐ ܚܕܐ ܓܗܐ ܚܕܘܬܐ ܝܠܗ ܩܬܝ ܡܢܕܪܫ ܩܕ ܝܘܢ ܥܡ ܚܬܝ ܒܐܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ. ܡܝܩܪܬܐ ܡܪܝܡ، ܡܢܕܪܫ ܒܫܝܢܐ ܐܬܝܬܝ ܥܠ ܚܘܪܙܐ ܕܫܪܪܐ، ܗܪ ܗܕܟܐ ܚܘܪܙܐ ܕܓܢܟܝ. ܒܣܝܡܐ ܪܒܐ، ܫܠܡܐ ܥܠܘܟ ܡܝܩܪܐ ܓܢ، ܒܚܕܝܐ ܝܘܢ ܪܒܐ ܚܕܐ ܓܗܐ ܐܚܪܬܐ ܐܝܬ ܠܝ ܐܗܐ ܦܪܣܬ ܩܕ ܡܩܪܒܚ ܠܗ ܐܗܐ ܚܘܪܙܐ ܥܡ ܐܘܕܠܐ، ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܪܪܐ ܡܢ ܕܐܗܐ ܫܘܦܐ ܪܒܐ ܫܦܝܪܐ ܓܘ ܗܘܦܪܟܝܐ ܕCalifornia ܒܐܗܐ ܝܘܡܐ ܪܒܐ ܫܦܝܪܐ. ܡܢ ܩܕܡ ܝܘܡܢ̈ܐ ܫܦܝܪ̈ܐ ܕܩܝܛܐ ܘܫܪܝܬܐ ܕܟܪܝܐ ܦܪܩܐ ܓܘ California، ܬܘܚܡܢܢ ܩܕ ܚܕ ܚܘܪܙܐ ܡܝܬܚ ܩܬܘܟܘܢ ܡܢ ܚܕܟܡܐ ܫܘܦܢ̈ܐ ܫܦܝܪ̈ܐ، ܘܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܝܘܚ ܥܡ ܓܫܩܢ̈ܐ، ܘܐܗܐ ܐܝܩܪܐ ܚܕܐ ܓܗܐ ܐܚܪܬܐ ܝܗܒܬ ܩܕ ܐܗܐ ܚܘܪܙܐ ܩܕ ܙܘܕܐ ܡܢ ܚܕܐ ܫܢܬܐ ܡܢ ܩܕܡ ܐܕܝܐ ܫܘܪܝܘܚ ܡܘܕܝ ܝܠܗ ܚܕܐ ܓܗܐ ܐܚܪܬܐ ܡܩܪܒܚ ܠܗ. ܝܠܗ ܐܝܩܪܐ ܩܬܝ. ܚܘܒ، ܡܘܕܝ ܝܠܗ ܡܠܘܐܐ ܕܐܕܝܘܡ؟ ܫܒܩܚ ܠܗ ܩܐ ܡܢ ܒܬܪ ܗܡܙܡܬܢ ܩܕܡܝܬܐ، ܗܠ ܝܠܗ؟ ܕܘܙ، ܗܐ، ܡܠܘܐܐ ܕܐܕܝܘܡ ܗܠܒܬ ܝܠܗ ܚܕ ܡܠܘܐܐ ܪܒܐ ܐܢܢܩܝܐ. ܐܢܐ ܟܡܐ ܡܬܚܐ ܒܥܝܚ ܗܡܙܡܚ ܒܘܬ ܕܝܗ ܘܐܕܝܘܡ ܒܬ ܕܪܫܚ ܥܠܘܗ. ܐܝܢܐ ܗܘ ܡܢܕܝ ܕܐܢܐ ܒܥܝܢ ܗܘܐ ܡܕܟܪܢ ܗܘܐ ܠܗ ܩܐ ܓܫܩܢ̈ܐ ܘܩܐ ܕܝܘܟ ܙܐ ܡܝܩܪܐ ܓܢ، ܝܠܗ ܗܘ ܚܘܪܙܐ ܐܚܪܝܐ ܕܫܪܪܐ ܩܕ ܥܒܕ ܠܢ ܥܡ ܐܘܕܠܐ، ܘܐܪܚܢ ܝܗܘܐ ܟܬܒܐ، ܡܚܘܪܐ، ܐܫܘܪܝܐ ܫܪܝܪܐ، ܪܒܝ ܡܝܫܐ ܐܫܘܪܝܢ. ܚܘܪܙܢ ܪܒܐ ܝܗܘܐ ܡܢܬܝܢܐ. ܒܛܥܢܚ ܡܢܬܐ ܡܢ ܟܠܘܟܘܢ ܩܕ ܐܗܐ ܚܘܪܙܐ ܓܘܫܩܘܬܘܢ، ܬܚܡܢܝܬܘܟܘܢ ܫܘܪܟܝܬܘܢ ܥܡ ܕܝܢ ܘܗܪ ܒܗܝ ܥܕܢܐ ܗܘܝܬܘܢ ܒܣܝܡ̈ܐ ܩܐ ܩܪܝܬܘܟܘܢ ܩܐ ܪܒܝ ܡܝܫܐ، ܪܒܐ ܡܘܚܕܝܘܬܘܢ، ܪܒܐ ܡܢܘܟܘܢ ܐܓܪ̈ܝܬܐ ܦܪ̈ܝܫܐ ܫܘܕܪܬܘܢ ܩܬܘ، ܗܘܝܬܘܢ ܪܒܐ ܒܣܝܡ̈ܐ. ܐܗܐ ܡܘܕܝܬܐ ܝܠܗ ܩܬܘ ܚܕܐ ܓܗܐ ܐܚܪܬܐ ܟܡܐ ܝܠܗ ܕܩܪܢܐ، ܘܒܣܒܪܐ ܝܘܢ ܗܘܐ ܚܕܟܡܐ ܦܪ̈ܨܘܦܐ ܩܕ ܕܡܓܕ ܩܘܪܒܐܝܬ ܦܠܝܚܐ ܗܘܐ ܥܡܗ، ܐܢܝ ܙܐ ܚܘܪܙܐ ܗܘܝ ܗܘܐ ܦܘܪܓܘ، ܐܢܝ ܙܐ ܝܗܒܝ ܗܘܐ ܠܗ ܬܚܡܢܬܐ ܘܡܕܥܝ ܗܘܐ ܩܬܘ ܩܕ ܟܡܐ ܐܝܩܪܐ ܓܘܪܐ ܝܠܗ ܥܕܢܐ ܦܠܚܢܚ ܥܡ ܚܕ ܦܪܨܘܦܐ ܡܐܟ ܪܒܝ ܡܝܫܐ ܐܫܘܪܝܢ. ܚܘܪܙܢ ܪܒܐ ܝܗܘܐ ܡܢܬܝܢܐ ܘܪܒܐ ܒܚܕܝܐ ܝܘܢ ܩܕ ܐܗܐ ܦܪܣܬ ܗܘܐ ܠܢ ܐܗܐ ܚܘܪܙܐ ܡܩܪܒܚ ܠܗ ܠܐܝܩܪܐ ܕܓܫܩܢ̈ܐ. ܬܚܡܢܬܐ ܕܝܘܟ ܡܘܕܝ ܝܗܘܐ ܡܝܩܪܐ ܓܢ ܦܩܕ؟ ܐܢܐ ܕܐ ܟܠ ܗܡܙܡܢ ܗܘܡܙܡܐ ܠܟܝ، ܡܝܩܪܬܐ ܡܪܝܡ، ܕܡܓܕ ܝܗܘܐ ܚܕ ܐܝܩܪܐ ܠܐ ܒܫܟ ܩܐ ܬܪܘܝܢ ܩܕ ܗܘܐ ܠܢ ܚܕܐ ܬܦܩܬܐ ܡܢ ܡܝܩܪܐ ܡܝܫܐ ܐܫܘܪܝܢ ܓܘ ܚܘܪܙܐ ܕܫܪܪܐ. ܗܪ ܗܕܟܐ ܕܒܥܘܬܗ ܝܗܘܐ ܩܕ ܗܘܝ ܗܘܐ ܓܘ ܚܘܪܙܐ ܕܫܪܪܐ. ܐܬܐ ܠܗ ܫܘܪܟ ܠܗ ܥܡܢ، ܗܪ ܗܕܟܐ ܕܐܟܝ ܐܡܪܚ ܚܕܪܝܐ ܬܚܡܢܝܬ̈ܐ ܩܘܒܠܢ، ܐܓܪ̈ܝܬܐ ܦܝܫܠܗܘܢ ܫܘܕܪܐ ܩܬܢ ܢܣܒܬ ܕܗܘ ܚܘܪܙܐ. ܐܝܢܐ ܟܠܢܐܝܬ ܒܥܝܢ ܚܕܐ ܛܥܢܬܐ ܕܡܢܬܐ ܗܘܝ ܠܝ ܡܢܕܪܫ ܚܕܐ ܓܗܐ ܐܚܪܬܐ ܡܢ ܦܪܨܘܦܐܝܬ ܡܢ ܡܝܩܪܐ ܡܝܫܐ ܐܫܘܪܝܢ، ܩܕ ܐܝܐ ܟܝܬܐ ܦܝܫܠܗ ܩܘܒܠܬܐ ܡܢ ܓܒܐ ܕܐܒܐ ܘܝܠܗ ܫܪܝܟܢܐ ܥܡܢ، ܗܪ ܗܕܟܐ ܡܢ ܟܠ ܓܫܩܢ̈ܐ ܡܘܚܒ̈ܐ ܐܝܟܐ ܕܝܬܝܒܐ ܝܠܗ ܩܕ ܚܙܐ ܠܘܟܘܢ ܒܕܗܘ ܚܘܪܙܐ. ܕܐ ܒܬܦܘܬ ܐܝܬ ܗܘܐ ܠܢ ܪܒܐ ܩܪܝܬܐ ܡܢ ܝܘܪܘܦ، ܡܢ ܐܬܪܐ ܕܐܘܣܬܪܠܝܐ، ܐܝܬ ܗܘܐ ܠܢ ܡܢ ܓܘ ܓܢܗ ܐܡܪܝܟܐ، ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، state ܦܪ̈ܝܫܐ ܦܪ̈ܝܫܐ، ܚܕܪܝܐ ܝܗܒܠ ܠܗܘܢ ܬܚܡܢܝܬ̈ܐ ܩܪܝ ܠܗܘܢ، ܪܒܐ ܕܚܕܝ ܗܘܐ ܒܕܐܗܐ ܡܢܕܝ. ܝܗܘܐ ܚܕ ܐܝܩܪܐ ܩܬܢ. ܕܘܙ، ܕܘܙ. ܗܠܒܬ ܐܢܐ ܐܝܟ ܡܘܕܟܪܝ، ܚܕ ܙܘܕܐ ܡܢ ܚܕ ܫܢܬܐ ܝܠܗ ܩܕ ܐܚܢܢ ܚܘܪܙܐ ܕܫܪܪܐ ܡܩܪܒܚ. ܘܐܗܐ ܫܡܐ ܗܠܒܬ ܝܗܘܐ ܬܚܡܢܬܐ ܕܝܘܟ، ܐܢܬ ܐܗܐ ܫܡܐ ܦܪܝܫܘܬ ܗܘܐ. ܘܡܫܘܚܬܐ ܕܩܕ ܓܘ ܫܪܝܬܐ ܕܟܠ ܚܠܩܬܐ ܕܫܪܪܐ ܙܐ ܟܐ ܡܬܚ ܠܗ، ܐܝܢ ܙܐ ܐܬܢ ܡܘܠܚܡܘܬ ܗܘܐ ܩܐ ܕܐܗܐ ܚܘܪܙܐ. ܡܢ ܕܗܘ ܝܘܡܐ ܩܕܡܝܐ ܩܕ ܐܗܐ ܚܘܪܙܐ ܫܘܪܐ ܠܢ ܘܫܡܗ ܡܘܬܒ ܠܢ ܫܪܪܐ، ܪܒܝ ܡܝܫܐ ܪܒܐ ܐܝܬ ܗܘܐ ܠܗ ܐܝܩܪܐ ܒܕܐܗܐ ܫܡܐ، ܘܪܒܐ ܚܕܝܐ ܗܘܐ ܩܕ ܫܡܐ ܕܐܗܐ ܚܘܪܙܐ ܡܘܬܒܚ ܗܘܐ ܫܪܪܐ، ܒܣܒܒ ܡܢ ܬܚܡܢܬܗ ܐܝܟ ܗܘ ܦܨܠܬ ܐܘܢ ܡܘܕܟܪܐ ܓܘ ܚܘܪܙܐ ܕܥܒܪ، ܓܘ ܟܠ ܚܕ ܡܢܕܝ ܐܝܬܢ ܫܪܪܐ، ܐܚܢܢ ܒܘܬ ܫܪܪܐ ܕܟܠ ܚܕ ܡܢܕܝ ܟܐ ܡܨܚ ܗܡܙܡܚ. ܟܡܐ ܕܗܡܙܡܚ ܒܘܬ ܡܠܘܐ̈ܐ ܦܪ̈ܝܫܐ، ܒܘܬ ܫܪܪܐ ܓܘ ܡܠܘܐ̈ܐ ܦܪ̈ܝܫܐ ܠܐ ܦܪܩ ܐܗܐ ܡܢܕܝ. ܒܘܬ ܗܕܟ ܐܢܐ ܒܚܫܒܢ ܩܕ ܐܢܢܩܝܬܐ ܒܬ ܗܘܝܐ ܫܩܠܚ ܓܘ ܚܕܐ ܡܢܝܚܬܐ ܩܕܡܝܬܐ ܩܕ ܒܬ ܫܩܠܚ ܠܗ ܚܕ ܠܘܩܛܐ ܙܥܘܪܐ ܡܢ ܚܘܪܙܐ ܕܥܒܪ، ܡܚܙܚ ܬܚܡܢܬܐ ܕܪܒܝ ܡܝܫܐ ܡܘܕܝ ܝܗܘܐ ܒܘܬ ܚܒܪܐ ܕܫܪܪܐ، ܒܘܬ ܫܡܐ ܕܫܪܪܐ ܩܐ ܕܐܗܐ ܚܘܪܙܐ ܡܘܬܒܚ ܗܘܐ. ܗܪ ܒܗܝ ܥܕܢܐ، ܡܝܩܪܐ ܓܢ، ܐܢܬ ܟܕ ܝܘܬ ܚܕ ܡܚܘܪܐ، ܡܘܠܚܡܬ ܗܘܐ ܚܕܐ ܡܫܘܚܬܐ ܩܐ ܪܒܝ ܡܝܫܐ ܐܫܘܪܝܢ. ܣܒܒ ܪܒܐ ܩܘܪܒܐ ܝܘܬ ܐܠܗ، ܐܘܢ ܪܒܐ ܟܐ ܒܥܝ ܠܘܟ ܡܐܟ ܒܪܘܢܗ، ܐܢ ܝܘܡܐܝܬ ܒܠܟܐ ܕܚܙܝܬܘܢ ܐܘܕܠܐ، ܘܡܘܠܚܡܬ ܗܘܐ ܚܕܐ ܡܫܘܚܬܐ ܫܪܝܪܐ ܐܫܘܪܝܐ. ܗܠܒܬ ܐܗܐ ܝܗܘܐ ܚܕܐ ܕܫܢܐ ܪܒܐ ܫܦܝܪܬܐ ܩܐ ܪܒܝ ܡܝܫܐ ܐܫܘܪܝܢ، ܪܒܐ ܚܕܝܐ ܗܘܐ ܒܕܐܗܐ ܡܢܕܝ. ܒܘܬ ܗܕܟ ܐܢܐ ܒܚܫܒܢ ܩܕ ܐܢܝ ܦܪ̈ܨܘܦܐ ܕܩܕ ܐܗܐ ܡܫܘܚܬܐ ܠܐ ܝܢܐ ܫܡܝܥܐ، ܝܗܒܚ ܠܗܘܢ ܦܪܣܬ ܐܗܐ ܡܫܘܚܬܐ ܙܐ ܫܡܥܝ ܠܗ. ܡܘ ܒܚܫܒܬ؟ ܚܕܘܬܐ، ܪܒܐ ܚܕܘܬܐ. ܒܘܬ ܗܕܟ ܒܬ ܫܝܕܢ ܡܢܘܟܘܢ، ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܐܙܠܚ ܡܫܡܥܚ ܥܠ ܚܕܐ ܡܫܘܚܬܐ، ܘܗܪ ܒܗܝ ܥܕܢܐ ܚܕܟܡܐ ܗܡܙܡܝܬ̈ܐ ܕܪܒܝ ܡܝܫܐ ܐܫܘܪܝܢ ܒܘܬ ܚܘܪܙܐ ܕܫܪܪܐ ܘܒܘܬ ܫܡܐ ܕܚܘܪܙܐ ܕܫܪܪܐ. ܦܘܫܘܢ ܥܡܢ. ܡܢ ܝܘܡܐ ܩܕܡܝܐ ܩܕ ܚܘܪܙܘܟܘܢ ܦܘܟܪܝ، ܒܠܟܐ ܕܓܢܘܟܘܢ ܠܐ ܗܘܝܬܘܢ ܪܓܫܐ، ܐܝܢܐ ܐܢܐ ܪܓܫ ܠܝ ܘܩܐ ܓܢ ܬܘܢܝ ܠܝ. ܙܐ ܐܗܐ ܫܡܐ ܫܪܪܐ ܩܕ ܡܘܬܒ ܠܘܟܘܢ، ܓܘ ܟܠ ܡܢܕܝ ܕܐܢܬ ܓܘ ܕܘܢܝܐ ܬܚܡܢܬ، ܡܣܠܐ ܩܐ ܛܘܦܣܐ ܚܘܒܐ، ܫܘܠܐ، ܣܦܪܝܘܬܐ، ܪܚܬܐ، ܥܡܠܬܐ ܗܘܝܐ ܝܠܗ. ܐܢܝ ܠܐ ܟܡܠܝ ܗܠ ܕܠܐ ܫܪܪܐ ܗܘܐ ܠܗ. ܙܐ ܐܚܬܘܢ ܒܣ ܕܚܘܒܐ ܗܡܙܘܡܐ ܝܬܘܢ، ܐܡܪܬܘܢ ܫܪܪܐ. ܒܥܝܬܘܢ ܡܙܒܛܝܬܘܢ ܩܕ ܫܘܦܪܐ ܩܐ ܫܪܪܐ ܒܬ ܣܩܠ. ܐܓܪ ܐܚܟܝ ܒܣ ܕܚܘܒܐ ܗܡܙܡܝܬܘܢ ܘܫܪܪܐ ܓܘܗ ܠܐ ܡܬܝܬܘܢ، ܗܘ ܚܘܒܐ ܠܐ ܡܒܝܢ. ܐܝܬ ܡܓܕ ܡܢ ܚܕ ܝܢܐ ܦܪܣܬ ܗܘܝܐ ܗܘܐ، ܬܢܝܢ ܗܘܐ ܩܬܘܟܘܢ ܩܕ ܟܡܐ ܫܦܝܪܐ ܫܘܠܐ ܥܒܝܕ ܠܘܟܘܢ ܩܕ ܫܪܪܐ ܡܘܬܒܬܘܢ ܫܘܠܐ. ܐܕܝܐ ܚܙܝ ܡܢ ܐܕܝܘܡ ܗܠ 20 ܫܢ̈ܐ ܐܚܪ̈ܢܐ، ܟܠ subject ܐܚܬܘܢ ܡܝܬܝܬܘܢ، ܗܠ ܕܠܐ ܫܪܪܐ ܙܪܙܝܬܘܢ ܠܗ ܗܘ subject ܠܐ ܙܪܙܐ. ܒܣܝܡܐ. ܗܘܝܬܘܢ ܒܣܝܡܐ ܩܐ ܕܐܢܐ ܛܥܢܐ ܡܢܬܐ ܡܢܘܟܘܢ، ܐܝܬ ܠܝ ܗܝܒܝ ܐܚܪ̈ܢܐ ܙܐ ܗܘܝ ܡܘܕܟܪܘ ܐܗܐ ܡܢܕܝ ܝܢ ܗܘܝ ܪܓܫܐ ܥܠܘܗ ܬܢܝ ܗܘܐ ܩܕ ܟܡܐ ܫܦܝܪܐ ܫܡܐ ܝܠܗ. ܫܪܝܪܐ ܐܫܘܪܝܐ. ܦܝܫ ܠܘܟ ܒܪܝܐ ܐܫܘܪܝܐ، ܐܢܬ ܝܐ ܫܪܝܪܐ ܒܪܘܢܐ. ܦܝܫ ܠܘܟ ܒܪܝܐ ܐܫܘܪܝܐ، ܐܢܬ ܝܐ ܫܪܝܪܐ ܒܪܘܢܐ. ܒܪܝܐ ܠܘܟ ܗܡܙܡܢ ܫܪܝܪܬܐ ܠܦܬܐ ܕܟܠ ܚܕ ܛܪܦܘܢܐ. ܨܠܡܢܝܬܘܟ ܗܘܐ ܠܗܘܢ ܗܡܙܘܡܐ ܡܢ ܚܕܐ ܓܢܐ ܚܝܬܐ ܒܥܕܢܐ ܕܫܡܥܬܐ. ܒܗܪܐ ܕܒܪܐ ܠܘܟ ܩܐ ܒܢܝ̈ ܐܘܡܬܘܟ، ܗܠ ܕܐܒܕ ܠܐ ܐܬܐ ܥܠ ܓܡܥܬܐ. ܗܘܐ ܠܘܟ ܗܡܙܘܡܐ. ܗܘܐ ܠܘܟ ܗܡܙܘܡܐ ܒܠܫܢܐ ܕܝܡܐ ܩܐ ܟܠ ܚܕ ܡܢ ܒܢܝ̈ ܐܘܡܬܘܟ. ܒܪܝܐ ܠܘܟ ܗܝ ܫܫܠܬܐ ܕܚܘܒܐ ܒܝܠ ܟܠ ܓܢܐ ܕܗܘܐ ܠܗ ܥܡܘܟ. ܩܠܡܐ ܗܘܐ ܠܗ ܒܟܬܒܐ ܒܘܬ ܐܘܡܬܘܟ ܒܝܕ ܕܐܢܝ ܒܪܝܟܐ ܐܝܕܬܘܟ. ܐܘܡܬܐ ܐܫܘܪܝܬܐ ܗܘܐ ܠܗ ܒܫܡܥܐ ܠܟܠܗ ܕܐܢܝ ܡܫܘܚܝܬܘܟ. ܟܬܒ ܠܘܟ ܡܢ ܝܡܐ. ܟܬܒ ܠܘܟ ܡܢ ܝܡܐ، ܐܘܦ ܙܐ ܡܢ ܡܪܢ ܝܫܘܥ ܡܫܝܚܐ ܒܪܝܢܘܟ. ܡܘܚܙܐ ܠܘܟ ܩܐ ܒܢܝ̈ ܐܘܡܬܘܟ ܟܡܐ ܝܘܬ ܨܦܝܐ ܒܝܕ ܗܝܡܢܘܬܘܟ. ܒܥܕܢܐ ܕܫܠܝܘܬܐ ܟܬܒ ܠܘܟ ܒܐܠܦܝ̈ܐ ܕܓܪ̈ܓܐ ܥܠ ܛܪܦܘܢܐ. ܦܝܫ ܠܗܘܢ ܕܒܝܚܐ ܡܐܟ ܕܫܢ̈ܐ ܛܝܡܢ̈ܐ ܩܐ ܐܘܡܬܐ ܐܫܘܪ ܒܝܕ ܫܡܘܟ. ܗܘܐ ܠܝ ܬܚܡܘܢܐ. ܗܘܐ ܠܝ ܬܚܡܘܢܐ ܕܐܟܝ ܕܗܓܢ ܡܢ ܒܪܘܢܐ ܫܪܝܪܐ ܐܫܘܪܝܐ. ܩܠܡܐ ܕܒܐܝܕܝ ܓܢܗ ܩܬܝ ܟܬܒ ܠܗ، ܐܘܦ ܙܐ ܗܘܐ ܠܗ ܒܩܪܝܐ. ܡܐܟ ܟܠ ܐܫܘܪܝܐ ܫܒܗܘܪܐ ܝܘܢ ܒܫܡܘܟ، ܣܒܒ ܕܡܝ ܝܠܗ ܡܢ ܕܡܘܟ. ܒܟܬܒܐ ܕܬܫܥܝܬܐ ܒܬ ܦܐܫ ܟܬܝܒܐ: ܪܒܝ ܡܝܫܐ ܐܫܘܪܝܐ، ܒܪܝܟܐ ܫܡܘܟ. ܒܟܬܒܐ ܕܬܫܥܝܬܐ ܒܬ ܦܐܫ ܟܬܝܒܐ: ܪܒܝ ܡܝܫܐ ܐܫܘܪܝܐ، ܒܪܝܟܐ ܫܡܘܟ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܒܚܕ ܚܘܪܙܐ ܚܕܬܐ ܡܢ ܚܘܪܙܐ ܕܫܪܪܐ. ܕܐܟܝ ܒܝܕܥܝܬܘܢ، ܝܘܢ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ. ܒܬ ܕܪܫܚ ܠܚܕ ܡܠܘܐܐ ܪܒܐ ܐܢܢܩܝܐ، ܒܥܝܢ ܐܚܟܝ ܫܡܗ ܡܕܟܪܢ ܠܗ ܘܕܐܗܐ ܥܕܢܬܐ ܗܡܙܡܬܐ ܕܝܝ ܡܢ ܡܝܩܪܬܐ ܡܪܝܡ ܒܬ ܫܪܝܢ. ܡܝܩܪܬܐ ܡܪܝܡ، ܒܬ ܕܪܚ ܥܠ ܡܠܘܐܐ ܕܐܕܝܘܡ ܩܐ ܚܘܪܙܐ ܕܫܪܪܐ. ܐܕܝܘܡ ܦܝܫ ܠܗ ܦܪܝܫܬܐ ܩܕ ܝܗܒ ܠܢ، ܗܘܐ ܠܢ ܚܕܐ ܝܗܒܠܬܐ ܫܩܠܬܐ، ܚܕܐ ܗܡܙܡܬܐ ܡܘܝܕܠܐ، ܬܘܚܡܢܢ ܡܘܕܝ ܡܠܘܐܐ، ܐܡܪܢ ܕܐܟܝ ܝܠܗ ܡܠܘܐܐ ܕܗܡܙܡܢ ܝܢ ܡܠܬܐ ܕcompetition، ܩܕ ܒܠܫܢܐ ܕܝܢ ܟܡܐ ܡܨܚ ܬܢܚ ܝܠܗ ܚܕ ܡܘܪܝܐ، ܚܕ ܟܘܬܫܐ ܒܥܝܚ ܥܒܪܚ ܓܘܗ. ܪܒܐ ܕܚܕܘܬܐ ܝܠܗ ܩܬܝ، ܒܥܝܢ ܬܚܡܢܬܟܝ ܫܩܠܢ ܒܘܬ ܕܐܗܐ ܡܠܬܐ. ܙܚܡܬ ܠܐ ܝܠܗ، ܪܒܐ ܒܚܕܘܬܐ. ܗܠܒܬ ܐܗܐ ܡܠܬܐ ܒܠܟܐ ܪܒܐ ܟܪܝܬܐ ܝܠܗ، competition، ܡܘܪܝܐ ܝܢ ܟܘܬܫܐ. ܐܝܢܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܒܘܬ ܕܝܗ ܗܡܙܡܚ. ܗܠܒܬ ܐܗܐ ܗܘܝܬܐ ܝܠܗ ܚܕ ܡܢ ܕܐܢܝ ܡܠܘܐ̈ܐ ܩܕ ܚܕ ܡܬܚܐ ܝܪܝܟܐ ܒܥܝܚ ܒܘܬ ܕܝܗ ܕܪܫܚ. ܗܠܒܬ ܐܝܬܢ competition ܠܐ ܨܦܝܝ ܘܐܝܬܢ competition ܨܦܝܝ. ܐܚܢܢ ܓܘ ܝܘܕܥܐ ܕܫܡܝܪܡ ܟܠ ܥܕܢܐ ܗܘܝܚ ܣܢܕܢ̈ܐ ܕhealthy competition. ܘܐܚܢܢ ܓܘ ܚܩܠܐ ܕܝܘܕܥܐ ܝܘܚ ܩܐ ܛܘܦܣܐ ܐܕܝܐ، ܗܡܫܐ ܗܘܝܚ ܓܘ ܚܕ healthy competition ܡܢ ܝܘܕܥܐ ܐܚܪܢܐ. ܦܠܝܚܐ ܝܘܚ ܥܡ ܪܒܐ ܝܘܕܥܐ ܐܚܪܢܐ، ܗܘܝܢ ܝܠܗ ܝܗܒܠܬܐ ܫܩܠܬܐ ܥܡ ܫܬܐܣܢ̈ܐ ܕܝܘܕܥܐ ܐܚܪܢܐ. ܩܐ ܛܘܦܣܐ، ܟܡܐ ܥܕܢܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܠܢ ܐܪܚܐ ܡܝܩܪܐ ܥܡܢܘܐܝܠ ܝܘܣܦ، ܩܕ ܝܠܗ ܫܬܐܣܢܐ ܘܡܩܪܒܢܐ ܕܚܘܪܙܐ ܕܙܠܓܝ media، ܘܗܪ ܒܗܝ ܥܕܢܐ ܡܩܪܒܢܐ ܕܦܪܣܩܠܐ ܕܢܝܢܘܐ ܡܢ ܐܬܪܐ ܕNew Zealand، ܡܝܩܪܐ ܣܪܓܘܢ ܘܪܕ، ܩܕ ܝܗܘܐ ܥܡܢ. ܐܢܝ ܝܢܐ ܬܪܝ ܝܘܕܥܝ̈ܐ ܩܕ ܐܢܐ ܓܢܝ ܦܪܨܘܦܐܝܬ ܛܘܦܣܐ ܟܐ ܫܩܠܢ ܡܢܗ. ܪܒܐ ܓܗ̈ܐ ܚܘܪܙܐ ܟܐ ܡܫܡܥܢ ܡܢ ܣܒܒ ܠܫܢܐ ܐܬܘܪܝܐ ܪܒܐ ܫܦܝܪܐ ܟܐ ܗܡܙܡܝ ܘܐܢܐ ܟܐ ܓܪܒܢ ܚܒܪ̈ܢܐ ܚܕܬ̈ܐ ܝܠܦܢ. ܐܢܝ ܟܐ ܕܐܟܝ ܗܘܐ ܥܠ ܚܕܐ ܚܠܩܬܐ ܓܘ ܝܘܕܥܐ ܕܫܡܝܪܡ. ܘܡܝܩܪܐ ܥܡܢܘܐܝܠ ܝܘܣܦ ܚܕ ܚܒܪܐ ܪܒܐ ܫܦܝܪܐ ܐܡܝܪܗ، ܗܝ ܥܕܢܐ ܕܒܘܩܪܝ ܡܢܗ ܐܡܝܪܝ، ܡܘ ܒܚܫܒܬ ܩܕ ܝܘܕܥܝ̈ܐ ܦܪ̈ܝܫܐ ܓܘ ܐܘܡܬܢ ܦܠܚܝ ܥܡ ܐܘܕܠܐ، ܘܟܡܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܝܘܕܥܝ̈ܐ ܦܪ̈ܝܫܐ، ܘܒܚܫܒܬ ܩܕ ܟܠ ܝܘܕܥܝ̈ܐ ܓܪܓ ܥܒܪܝ ܬܚܘܬ ܚܕ umbrella، ܬܚܘܬ ܚܕ ܫܡܐ. ܐܘܢ ܐܡܝܪܗ ܗܠܒܬ ܦܘܢܝܗ ܟܠܢܐܝܬ ܝܗܘܐ ܩܕ ܠܐ، ܐܢܐ ܒܚܫܒܢ ܩܕ ܨܦܝܝ ܝܠܗ ܩܕ ܝܘܕܥܝ̈ܐ ܦܪ̈ܝܫܐ ܫܬܐܣܚ ܘܬܚܡܢܝܬ̈ܐ ܦܪ̈ܝܫܐ ܗܘܝ ܠܢ. ܐܝܢܐ ܗܪ ܒܗܝ ܥܕܢܐ ܐܗܐ ܡܢܕܝ ܡܥܒܘܕܐ ܝܠܗ ܩܕ healthy competition ܙܝܕܐ ܓܘ ܐܘܡܬܐ ܕܝܢ. ܡܢ ܣܒܒ ܠܐ ܝܠܗ ܡܥܢܝܐ ܩܕ ܥܕܢܐ ܕܚܕ ܝܘܕܥܐ ܚܕܬܐ ܦܠܛܐ ܠܗ ܝܢ ܚܕܐ ܬܚܡܢܬܐ ܚܕܬܐ ܦܠܛܐ ܠܗ ܩܕ ܐܢܝ ܐܡܐ ܓܘ ܐܡܐ ܓܪܓ ܥܒܪܝ ܓܘ ܡܘܪܝܐ ܘܓܘ ܟܘܬܫܐ ܥܡ ܐܘܕܠܐ، ܐܠܐ ܡܨܝ ܦܠܚܝ ܥܡ ܐܘܕܠܐ ܘܡܒܪܝ ܚܕ ܟܘܬܫܐ ܣܠܡܬ، ܟܘܬܫܐ ܨܦܝܝ ܩܕ quality، ܐܘ level ܕܦܘܠܚܢܐ ܡܣܩܚ ܠܗ ܠܥܠ. ܒܘܬ ܗܕܟ competition ܟܡ ܨܒܝܐ ܚܪܒܐ، competition ܟܡ ܨܒܝܐ ܨܦܝܝ، competition ܚܪܒܐ ܡܥܒܘܕܐ ܝܠܗ ܩܕ ܦܘܠܚܢܢ ܨܦܝܝ ܠܐ ܙܠ ܠܗ ܩܕܡܐ. ܡܢ ܣܒܒ ܡܢ ܓܒܐ ܕܩܕ ܬܚܡܢܚ ܐܚܢܢ ܕܐܟܝ ܡܨܚ ܦܘܠܚܢܐ ܫܦܝܪܐ ܡܩܪܒܚ ܩܐ ܒܢܝ̈ ܥܡܢ، ܬܚܡܘܢܚ ܩܕ ܕܐܟܝ ܟܐ ܡܨܚ ܥܒܪܚ ܓܘ ܡܘܪܝܐ ܡܢ ܦܪ̈ܨܘܦܐ ܐܚܪ̈ܢܐ، ܡܢ ܫܘܬܐܣ̈ܐ ܐܚܪ̈ܢܐ، ܡܢ ܝܘܕܥ̈ܐ ܐܚܪ̈ܢܐ ܩܐ ܛܘܦܣܐ. ܐܗܐ ܝܠܗ ܬܚܡܢܬܐ ܕܝܝ، ܐܝܬܢ ܨܦܝܝ competition، ܐܝܬܢ ܚܪܒܐ competition. ܘܐܚܢܢ ܗܠ ܐܕܝܘܡ ܝܘܡܐ ܪܒܐ ܒܚܕܝܐ ܝܘܢ ܐܝܬ ܠܝ ܐܝܩܪܐ ܒܕܐܗܐ ܡܢܕܝ ܩܕ ܝܘܕܥ̈ܐ ܕܫܡܝܪܡ ܐܚܢܢ healthy competition ܗܘܝܢ ܝܠܗ، ܘܗܪ ܒܐܗܐ ܐܘܪܚܐ ܙܐ ܒܬ ܐܙܚ ܠܩܕܡܐ. ܐܢܬ ܬܚܡܢܬܘܟ ܡܘܕܝ ܝܠܗ؟ ܗܘܝܬ ܒܣܝܡܬܐ ܩܐ ܕܐܗܐ ܬܚܡܢܬܐ، ܩܐ ܕܐܗܐ ܗܡܙܡܢ ܩܕ ܗܘܡܙܡܐ ܠܟܝ. ܐܝܢܐ ܟܠܢܐܝܬ ܐܢܐ ܕܣܪܣܬܘܬܐ ܗܪ ܝܠܗ ܬܚܡܢܬܝ. ܣܒܒ ܚܙܝ ܡܝܩܪܬܐ ܡܪܝܡ، ܒܬܚܡܢܬܐ ܕܝܝ، ܒܚܫܒܬܐ ܕܝܝ، ܩܕ ܐܢܐ ܟܐ ܬܚܡܢܢ ܩܕ ܟܠ ܚܕ ܦܪܨܘܦܐ، ܟܠ ܚܕ ܒܪܢܫܐ ܓܘ ܡܬܚܐ ܕܪܚܬܐ ܕܚܝܘܬܐ ܕܓܢܗ، ܪܒܐ ܐܢܢܩܝܬܐ ܝܠܗ ܩܕ ܗܡܫܐ ܗܘܝ ܠܗ ܩܐ ܓܢܗ ܚܕ ܬܢܐ، ܚܕ ܢܝܫܐ ܗܘܝ ܠܗ. ܗܡܫܐ ܩܐ ܡܢܬܝܬܐ ܬܚܡܢ. ܐܝܬ ܐܢ ܬܚܡܢܬ ܩܐ ܕܗܘ ܡܢܕܝ ܩܕ ܐܢ ܐܢܐ ܒܥܝܢ ܗܡܫܐ ܐܙܠܢ ܠܩܕܡܝ ܘܗܘܢ ܡܢܬܝܢܐ ܘܕܡܛܢ ܠܚܕܟܡܐ ܕܪ̈ܓܐ ܥܠܝ̈ܐ، ܠܐ ܒܫܟ ܐܢܬ ܓܪܓ ܚܕ ܦܪܨܘܦܐ ܦܪܫܬ ܠܗ ܓܘ ܚܝܘܬܐ ܕܓܢܘܟ ܩܕ ܥܒܕ ܚܙܝܘ ܘܡܢܬܝܬܐ ܕܗܘ ܦܪܨܘܦܐ ܥܒܕ ܚܙܝܘ، ܘܬܢܬ ܐܢܐ ܒܥܝܢ ܐܝܡܢ ܩܐ ܛܘܦܣܐ ܟܡܐ ܫܢ̈ܐ ܐܚܪ̈ܢܐ ܓܘ ܪܚܬܐ ܕܚܝܘܬܝ، ܐܕܝܐ ܡܢ ܩܪܝܬܐ ܓܒܐ، ܡܢ ܐܬܠܝܛܘܬܐ ܓܒܐ، ܡܢ ܬܚܡܢܬܐ ܓܒܐ، ܡܢ ܟܬܝܒܬܐ ܓܒܐ، ܒܥܝܢ ܗܘ ܦܪܨܘܦܐ ܗܘܢ ܚܕ ܝܘܡܐ. ܐܝܬ ܐܝܐ ܐܠܦ ܡܘܓܟ ܬܢܝ، ܐܝ ܦܨܘܠܬܐ ܩܕܡܝܬܐ ܝܠܗ ܩܕ ܓܪܓ ܦܝܫܐ ܫܩܝܠܬܐ ܓܘ ܚܝܘܬܐ ܕܟܠ ܚܕ ܒܪܢܫܐ. ܕܬܪܝ، ܐܝܡܢ ܕܐܚܢܢ ܡܘܩܒܠܐ ܠܢ ܩܐ ܓܢܢ ܩܕ ܒܥܝܚ ܐܗܐ ܫܘܠܐ ܥܒܕܚ ܠܗ، ܗܝ ܥܕܢܬܐ ܒܐܬܝܐ ܝܘܚ ܡܛܝܐ ܝܘܚ ܥܠ ܡܘܕܝ؟ ܥܠ ܕܐܗܐ ܡܠܬܐ ܕcompetition. ܐܝܢܐ ܠܐ ܡܢܫܚ ܐܗܐ ܡܠܬܐ ܕcompetition ܝܢ ܟܘܬܫܐ ܝܢ ܡܘܪܝܐ ܝܢ ܪܒܐ ܨܦܝܝ ܐܚܢܢ ܗܘܚ ܒܠܕܘܬܐ ܒܕܐܗܐ ܗܡܙܡܢ ܩܕ ܚܙܚ ܐܗܐ ܐܝܟܐ ܒܬ ܚܬܡ. ܟܡܐ ܩܐ ܕܝܢ ܪܒܐ ܗܘܐ ܡܢܬܝܢܐ، ܒܢܐ ܗܘܐ ܪܒܐ ܒܢܝܢܐ، ܘܪܒܐ ܚܕܟܡܐ ܥܕܢܬ̈ܐ ܟܡܐ ܣܢܬܢܐ ܗܘܐ ܠܗ ܪܒܐ ܡܚܪܒܢܐ. ܐܝܬ ܡܢ ܬܡܐ ܐܚܢܢ ܓܪܓ ܬܚܡܢܚ ܡܘ ܒܥܝܚ ܥܒܕܚ. ܬܚܡܢܬܐ ܕܝܝ ܐܗܐ ܝܠܗ. ܐܝܢܐ ܠܐ ܒܫܟ ܐܝܡܢ ܬܘܚܡܢܢ ܩܕ ܐܚܢܢ ܒܥܝܚ ܥܒܪܚ ܓܘ ܚܕ ܟܘܬܫܐ ܝܢ ܚܕ ܡܘܪܝܐ ܝܢ competition، ܠܐ ܒܫܟ ܐܚܢܢ ܫܪܘܝܐ ܝܠܗ ܬܙܐ ܚܝܘܬܐ ܫܪܘܝܐ ܝܠܗ. ܣܒܒ ܒܓܪܫܐ ܒܫܢ̈ܐ ܩܕ ܡܛܚ ܠܗ ܝܠܗ ܩܕ ܐܕܝܘܡ ܐܢܐ ܒܥܝܢ ܚܕ ܦܨܘܠܬܐ ܫܩܠܢ، ܒܠܟܐ ܬܪܝ ܫܢ̈ܐ ܐܚܪ̈ܢܐ ܐܢܐ ܡܛܢ. ܗܘ ܦܪܨܘܦܐ ܪܒܐ ܟܟܝܚܐ ܝܠܗ ܗܠ ܕܡܛܝ ܠܗ ܥܠ ܕܗܝ ܫܒܝܠ، ܥܠ ܕܗܘ ܕܪܓܐ ܕܡܛܝ ܠܗ ܐܕܝܘܡ. ܩܐ ܒܘܬ ܕܐܝܐ. ܐܝܢܐ ܝܕܥܚ ܩܕ ܐܝܬܢ ܪܒܐ ܦܪ̈ܨܘܦܐ، ܗܠܒܬ ܓܘ ܡܢ ܐܘܡܘܢ̈ܐ ܪܒܐ ܚܕܟܡܐ ܝܢܐ، ܩܕ ܚܕܟܡܐ ܦܪ̈ܨܘܦܐ ܥܕܢܐ ܟܐ ܦܝܫܝ ܒܪܝܐ، ܐܢܝ ܓܢܝܗܝ ܟܐ ܗܘܝ role model ܩܐ ܦܪ̈ܨܘܦܐ ܐܚܪ̈ܢܐ، ܣܒܒ ܓܢܝܗܝ ܟܐ ܒܪܝ ܚܕ ܬܚܡܢܬܐ ܡܢ ܓܢܝܗܝ. ܐܢܝ ܗܝܟ ܥܕܢܐ ܠܐ ܥܒܪܝ ܓܘ ܚܕ ܟܘܬܫܐ، ܗܡܫܐ ܟܐ ܬܚܡܢܝ ܐܢܐ ܒܥܝܢ ܩܐ ܛܘܦܣܐ ܒܥܝܢ ܝܐ ܒܥܝܢ ܐܗܐ ܫܘܠܐ ܥܒܕܢܗ، ܐܢܝ ܟܐ ܗܘܝ ܚܕ role model، ܟܐ ܗܘܝ ܚܕ ܛܘܦܣܐ ܩܐ ܐܢܫ̈ܐ ܐܚܪ̈ܢܐ. ܐܝܢܐ ܣܗܡܐ ܙܘܕܐ ܩܐ 180 ܗܡܫܐ ܚܙܬ، ܗܡܫܐ ܚܕ ܟܘܬܫܐ ܐܝܬܢ ܓܘ ܕܐܗܐ ܪܚܬܐ ܕܚܝܘܬܐ ܕܒܪܢܫܐ. ܕܘܙ، ܕܘܙ. ܐܝܐ ܝܠܗ ܬܚܡܢܬܐ ܕܝܝ، ܐܝܐ ܝܠܗ ܩܕ competition ܓܪܓ ܗܕܟܐ ܥܒܪܚ ܓܘܗ. ܐܝܢܐ ܚܕ ܡܢܕܝ ܩܕ ܪܒܐ ܓܪܓ ܐܚܢܢ ܝܕܥܚ ܠܗ ܩܕ ܥܕܢܐ ܬܚܡܘܢܚ ܩܕ ܒܥܝܚ ܥܒܪܚ ܫܘܠ competition، ܓܘ ܕܐܗܐ ܡܘܪܝܐ ܥܒܪܚ، ܓܪܓ ܡܢ ܟܠ ܩܕܡܬܐ ܗܡܢܚ ܒܓܢܢ. ܩܕ ܚܙܚ ܐܗܐ ܫܘܠ ܕܐܚܢܢ ܒܥܝܚ ܥܒܕܚ ܠܗ، ܐܝܬܢ ܓܘܝ ܝܢ ܠܝܬܢ ܓܘܝ. ܟܐ ܡܨܢ ܥܒܪܢ ܓܘ ܚܕ ܟܘܬܫܐ ܝܢ ܠܐ ܡܨܢ ܥܒܪܢ ܓܘ ܕܐܗܐ ܟܘܬܫܐ، ܓܘ ܕܐܗܐ ܡܘܪܝܐ ܩܕ ܗܘܢ ܡܢܬܝܢܐ. ܐܢ ܚܙܝ، ܟܡܐ ܓܗ̈ܐ ܗܘܡܙܡܚ ܢܣܒܬ ܕܐܗܐ ܩܨܬ ܕܪܝܫܚ ܥܠܘܗ، ܗܝܟ ܦܪܨܘܦܐ ܒܘܫ ܨܦܝܝ ܓܢܗ ܩܐ ܓܢܗ ܠܐ ܝܕܥ. ܗܠ ܦܪ̈ܨܘܦܐ ܐܚܪ̈ܢܐ ܝܕܥܝ ܠܘܟ. ܩܐ ܒܘܬ ܕܐܝܐ ܝܠܗ ܐܢ ܐܢܐ ܓܢܝ ܒܝܕܥܝܐ ܝܘܢ، ܐܢܐ ܠܐ ܝܠܗ ܓܘ ܡܨܝܬܝ، ܡܢ ܬܚܡܢܬܐ ܓܒܐ، ܡܢ ܒܠܟܐ ܕܠܐ ܡܨܢ ܐܢܐ ܩܪܝܬܝ ܓܒܐ، ܠܐ ܡܛܝܐ ܕܘܟܬܐ ܩܕ ܐܢܐ ܚܕ ܗܟܡ ܦܠܛܢ، ܚܕ ܐܣܝܐ ܦܠܛܢ. ܠܐ ܥܕܢܝ ܬܠܩܢܗ ܩܕ ܐܙܠܢ ܐܢܐ ܓܢܝ ܚܪܬܐ ܕܠܐ ܡܛܢ ܠܗ ܕܗܘܢ ܢܪܚܬ ܩܐ ܫܢ̈ܐ ܕܚܝ̈ܝ، ܒܠܟܐ ܕܐܠܗܐ ܩܐ ܕܝܝ ܚܕ ܚܠܥܬ ܐܚܪܬܐ ܝܗܒ ܠܗ. ܦܐ ܓܪܓ ܬܚܡܢ ܐܢܐ ܡܢ ܡܘ ܚܘܫܝ ܒܐܬܝܐ ܝܠܗ، ܐܙܠܢ ܒܬܪ ܕܐܝܬ ܒܬܪ ܬܚܡܢܝ ܡܫܟܚܢ ܗܘ ܦܪܨܘܦܐ ܩܕ ܡܢܬܝ ܝܠܗ، ܒܬ ܥܒܕܢ ܐܢ ܫܘܠܢ̈ܐ. ܐܝܢܐ ܥܕܢܐ ܥܒܪܢ ܓܘ competition، ܓܘ ܚܕ ܟܘܬܫܐ، ܠܐ ܡܢܫܚ ܩܕ ܐܚܢܢ ܓܪܓ ܡܫܡܥܚ، ܚܙܚ، ܝܠܦܚ، ܦܪܝܫܐܝܬ ܬܝܒܬܐ ܩܝܡܬܐ ܓܘ ܦܪ̈ܨܘܦܐ ܐܚܪ̈ܢܐ ܝܕܥܚ ܠܗ ܡܘ ܓܪܝܢܐ ܩܕ، ܣܒܒ ܐܘܐ role model ܕܝܢ ܝܠܗ، ܣܒܒ ܐܚܢܢ ܐܘܐ ܛܘܦܣܐ ܡܘܬܒܚ ܓܢܢ. ܐܢܝ ܓܪܓ ܟܠܗ ܝܠܦܚ ܠܗܘܢ. ܝܠܦܚ ܠܗܘܢ ܘܒܚܕ ܠܒܐ ܪܒܐ ܡܘ ܓܪܓ ܬܢܝ، ܚܕ ܠܒܐ ܚܕܝܐ ܕܝܠܦܚ ܠܗܘܢ ܘܒܚܕ ܫܘܗܪܐ ܝܠܦܚ ܠܗܘܢ. ܐܝܐ ܝܠܗ ܩܕ competition ܒܬܚܡܢܬܐ ܕܝܝ. ܪܒܐ ܫܦܝܪܐ ܗܘܡܙܡ ܠܘܟ. ܐܢܐ ܒܚܫܒܢ ܩܕ ܚܕܟܡܐ ܥܕܢܬ̈ܐ ܐܚܢܢ ܥܕܢܬܐ ܕܒܥܝܚ compete ܥܒܕܚ ܡܢ ܚܕ ܐܢܫܐ ܐܚܪܢܐ، ܡܢ ܬܚܡܢܬܐ ܕܚܕ ܦܪܨܘܦܐ ܐܚܪܢܐ، ܝܢ ܦܘܠܚܢܐ ܕܚܕ ܦܪܨܘܦܐ ܐܚܪܢܐ، ܓܪܘܒܚ ܩܕ ܩܐ ܕܗܘ ܐܢܫܐ copy ܥܒܕܚ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܐܡ ܬܚܡܢܬܐ ܒܬ ܗܘܝܐ ܡܢܬܝܢܬܐ، ܐܢ ܗܘܝܐ ܬܚܡܢܬܐ ܕܓܢܢ. ܒܠܟܐ ܕܠܐ ܕܡܝܐ ܥܠ ܬܚܡܢܬܐ ܕܗܘ ܦܪܨܘܦܐ ܐܚܪܢܐ، ܥܠ ܦܘܠܚܢܐ ܕܗܘ ܦܪܨܘܦܐ ܐܚܪܢܐ، ܐܝܢܐ ܓܪܓ ܗܘܝܐ original. ܬܚܡܢܬܐ ܕܝܢ ܗܘܝܐ، ܒܐܘܪܚܐ ܕܝܢ، ܒܚܝܠܐ ܕܝܢ، ܒܡܨܝܬܐ ܕܝܢ، ܒܟܟܪܐ ܕܝܢ ܐܙܠܐ ܠܩܕܡܐ. ܠܐ ܩܕ copy ܥܒܕܚ، ܝܠܦܚ، ܐܝܟ ܡܘܕܟܪܘܟ. ܚܙܚ، ܡܫܡܥܚ، ܝܠܦܚ. ܐܝܢܐ ܥܕܢܐ ܕܓܪܘܒܚ ܩܕ copy ܥܒܕܚ، ܥܕܢܐ ܕܗܘܝܐ ܝܠܗ ܩܕ ܐܚܢܢ ܗܪ ܥܒܕܚ ܗܘ ܫܘܠܐ ܕܗܘ ܦܪܨܘܦܐ ܥܒܕܘܗ ܝܠܗ. ܐܝܢܐ ܠܐ ܝܘܚ ܡܨܝܐ ܗܘܚ ܡܢܬܝܢ̈ܐ. ܡܢ ܣܒܒ ܚܕܟܡܐ ܕܝܠܝܬ̈ܐ ܩܕ ܗܘ ܦܪܨܘܦܐ ܝܢ ܗܝ ܦܪܨܘܦܬܐ ܐܝܬ ܠܗ، ܩܕ ܐܚܢܢ ܓܪܘܒܚ ܡܢܗ compete ܥܒܕܚ ܝܢ ܓܪܘܒܚ copy ܥܒܕܚ، ܒܠܟܐ ܕܐܚܢܢ ܠܝܬ ܠܢ. ܘܐܚܢܢ ܓܪܓ ܬܚܡܢܚ ܩܕ ܡܘ ܐܝܬ ܠܢ ܐܚܢܢ ܟܐ ܡܨܚ ܡܩܪܒܚ ܩܕ ܦܘܠܚܢܐ ܕܝܢ ܫܦܝܪܐ ܗܘܐ. ܐܢܐ ܠܐ ܡܨܢ ܫܪܝܢ ܟܬܒܐ ܡܘܫܚܬܐ، ܡܢ ܣܒܒ ܡܘܫܚܬܐ ܕܝܝ ܠܐ ܗܘܝ ܡܢܬܝܢ̈ܐ ܡܐܟ ܡܘܫܚܬܐ ܕܝܘܟ ܘܡܫܘܚ̈ܐ ܐܚܪ̈ܢܐ ܓܘ ܐܘܡܬܐ ܕܝܢ. ܝܢ ܐܢܐ ܠܐ ܝܕܥܢ ܗܝܟ ܡܢܕܝ ܒܘܬ music. ܠܐ ܡܨܢ ܫܪܝܢ ܡܠܚܘܡܐ ܩܝܢܬ̈ܐ ܘܬܢܝܢ ܩܐ ܙܡܪ̈ܐ ܕܗܘܝ ܫܩܘܠܘܢ ܩܝܢܬ̈ܐ ܕܝܝ ܙܡܘܪܐ، ܡܢ ܣܒܒ ܐܢܐ ܡܚܘܒܢ ܡܠܚܡܬܐ ܕܩܝܢܬ̈ܐ ܕܚܕ ܦܪܨܘܦܐ ܐܚܪܢܐ ܘܒܥܝܢ ܗܘܝܢ ܡܐܟ ܕܗܘ، ܒܥܝܢ ܗܘܝܢ ܥܒܪܢ ܓܘ ܡܘܪܝܐ ܡܢ ܕܗܘ، ܐܢܐ ܠܐ ܗܘܝܢ ܡܢܬܝܢܬܐ، ܡܢ ܣܒܒ ܟܠ ܦܘܠܚܢܐ ܩܕ ܐܢܐ ܥܒܕܢ ܒܬ ܗܘܐ copy ܘܒܬ ܗܘܐ competition، unhealthy competition، ܡܢ ܣܒܒ ܐܢܐ ܠܝܬ ܠܝ ܟܟܪܐ، ܠܝܬ ܠܝ. ܠܝܬ ܬܦܘܬ ܟܡܐ ܫܢ̈ܐ ܓܘ ܕܗܘ ܡܢܕܝ ܦܠܚܢ، ܟܡܐ ܓܪܒܢ، ܐܝܢܐ ܠܐ ܡܛܝܢ ܥܠ ܕܗܘ ܡܢܕܝ. ܡܢ ܣܒܒ ܐܢܐ ܐܢ ܠܝܬ ܠܝ ܗܝ ܡܘܗܒܬܐ، ܗܘ ܡܢܕܝ ܠܐ ܗܘܐ ܡܢܬܝܢܐ. ܒܘܬ ܗܕܟ ܐܢܐ ܒܚܫܒܢ ܩܕ ܗܝ ܥܕܢܐ ܐܢܢܩܝܬܐ ܝܠܗ ܩܕ ܥܒܕܚ compete، healthy competition، ܐܝܟ ܡܘܕܟܪܘܟ، ܝܕܥܚ ܩܕ ܐܗܐ ܡܢܕܝ ܐܝܬ ܠܢ ܐܚܢܢ، ܝܘܚ ܡܬܡܨܝܢ̈ܐ، ܟܐ ܡܨܚ ܗܘ ܡܢܕܝ ܡܟܡܠܚ ܠܗ. ܘܐܢ ܒܚܫܒܚ ܩܕ ܐܚܢܢ ܠܐ ܡܨܚ ܗܘ ܡܢܕܝ ܡܟܡܠܚ ܠܗ، ܚܙܚ ܐܚܢܢ ܓܘ ܡܘ ܨܦܝܝ ܝܘܚ. ܡܘ ܟܐ ܡܨܚ ܡܩܪܒܚ ܩܐ ܒܢܝ̈ܢܫܐ، ܩܐ ܡܬܥܡܪܢܝܬܐ، ܩܐ ܐܘܡܬܐ ܕܝܢ. ܗܘ ܡܢܕܝ ܥܒܕܚ ܠܗ. ܠܐ ܓܪܒܚ ܩܕ ܥܒܕܚ compete ܒܚܕ ܐܘܪܚܐ ܠܐ ܫܦܝܪܬܐ ܘܥܒܕܚ copy، ܡܢ ܣܒܒ ܗܠܒܬ ܡܪܢ ܓܪܓ ܝܠܦܚ. ܐܢܐ ܪܒܐ ܝܠܦܬܢ ܡܢ ܐܢܫ̈ܐ ܐܚܪ̈ܢܐ. ܪܒܐ ܐܢܐ ܚܡܫܐ ܐܫܬܐ ܫܢ̈ܐ ܓܘ ܚܩܠܐ ܕܝܗܘܕܥܐ ܩܐ ܛܘܦܣܐ، ܥܕܢܐ ܕܬܙܐ ܫܘܪܝܬܢ ܗܘܐ ܪܒܐ ܡܢܕܝܢ̈ܐ ܠܐ ܝܕܥܢ ܗܘܐ ܠܗܘܢ، ܪܒܐ ܚܒܪ̈ܢܐ ܠܐ ܝܕܥܢ ܗܘܐ ܠܗܘܢ. ܝܠܦܬܢ ܡܢ ܦܪ̈ܨܘܦܐ ܐܚܪ̈ܢܐ، ܐܢܐ ܚܒܪ̈ܢܐ ܕܚܕܟܡܐ ܡܢ ܝܗܘܕܥܝ̈ܐ ܟܐ ܡܦܠܚܝ ܗܘܐ ܠܗܘܢ، ܐܢܐ ܫܘܪܝ ܠܝ ܡܦܠܘܚܐ ܘܚܪܬܐ ܝܠܦ ܠܝ. ܐܝܢܐ ܠܐ ܝܘܢ ܥܒܝܕܬܐ compete ܡܢܗ، ܠܐ ܝܘܢ ܥܒܝܕܬܐ ܓܘ ܡܘܪܝܐ ܘܟܘܬܫܐ ܡܢܗ، ܐܝܢܐ ܝܠܦܬܢ ܡܢܗ. ܘܠܐ ܝܘܢ ܓܘܪܒܬܐ ܩܕ copy ܥܒܕܢ style ܕܐܢܝ، copy ܥܒܕܢ ܦܨܠܐ ܕܡܩܪܒܬܐ ܕܚܘܪܙܐ، copy ܥܒܕܢ ܗܝܟ ܡܢܕܝ. ܟܠ ܥܕܢܐ ܐܚܢܢ ܓܘܪܒܚ ܓܘ ܝܗܘܕܥܐ ܕܫܡܝܪܡ ܩܕ ܝܠܦܚ، ܚܙܚ، ܫܡܥܚ، ܐܝܢܐ ܗܝ ܬܚܡܢܬܐ ܕܩܕ ܡܘܒܪܝܘܟ، ܗܘܝܬܐ ܝܠܗ original، ܗܘܝܬܐ ܝܠܗ ܬܚܡܢܬܐ ܕܝܢ. ܝܠܦܚ ܡܢ ܐܢܫ̈ܐ ܐܚܪ̈ܢܐ. ܠܐ ܩܕ ܒܥܝܚ ܥܒܕܚ compete ܝܢ ܗܘܚ ܒܘܫ ܨܦܝܝ ܡܢ ܐܢܫ̈ܐ ܐܚܪ̈ܢܐ. ܩܕ quality ܘlevel ܕܚܘܪܙܐ ܕܝܢ، level ܕquality ܕܝܢ، ܠܐ ܐܚܟܝ ܝܗܘܕܥܐ ܕܫܡܝܪܡ، ܟܠ quality ܕܝܗܘܕܥܐ ܓܘ ܐܘܡܬܢ ܡܣܩܚ ܠܗ. ܐܘܐ ܗܘܐ ܠܗ ܢܝܫܢ، ܐܢܐ ܒܚܫܒܢ ܩܕ ܐܝܐ ܝܠܗ healthy competition، ܡܢ ܣܒܒ healthy competition ܝܠܗ ܗܝ ܥܕܢܬܐ ܩܕ ܐܚܢܢ ܠܐ ܝܘܚ ܓܫܘܩܐ ܐܚܟܝ ܥܠ ܦܘܠܚܢܐ ܕܓܢܢ. ܠܐ ܝܘܚ ܐܚܟܝ ܥܒܪܐ ܓܘ ܟܘܬܫܐ ܬܚܡܢܚ ܩܕ ܐܚܢܢ ܕܐܟܝ ܡܨܚ ܩܕ ܐܢܝ ܐܢܫ̈ܐ ܐܚܪ̈ܢܐ ܡܢܦܠܚ. ܗܝ، ܕܐܟܝ ܡܨܚ ܗܘܚ ܡܢܝܗܝ ܒܘܫ ܨܦܝܝ، ܐܝܢܐ ܡܬܚ ܐܝܩܪܐ ܩܐ ܦܘܠܚܢܐ، ܡܬܚ ܐܝܩܪܐ ܩܐ ܬܚܡܢܬܐ، ܐܝܢܐ ܕܐܟܝ ܡܨܚ ܒܘܫ ܗܘܚ ܨܦܝܝ ܡܢܗ، ܠܐ ܡܢ ܣܒܒ ܐܚܢܢ ܝܘܚ ܒܘܫ ܨܦܝܝ ܘܐܚܢܢ ܝܘܚ ܒܘܫ ܥܠܝܐ، ܠܐ. ܡܢ ܣܒܒ ܐܚܢܢ ܒܥܝܚ ܟܠܢܐܝܬ quality ܕܝܗܘܕܥܐ ܕܝܢ ܡܣܩܚ ܠܗ ܠܥܠ. ܟܠܢ ܥܡ ܐܘܕܠܐ، ܠܐ ܐܚܟܝ ܓܘ ܝܗܘܕܥܐ ܕܫܡܝܪܡ. ܗܝ ܥܕܢܬܐ ܝܠܗ ܩܕ ܐܚܢܢ ܗܡܙܡܚ ܒܘܬ healthy competition. ܠܐ، ܟܡ ܣܪܣܬܘܬܐ ܚܙܝ ܡܘܕܟܪܚ، ܐܕܝܐ ܝܗܒܠܗ ܚܕ ܛܘܦܣܐ ܩܐ ܐܗܐ ܗܡܙܡܢ، ܐܗܐ ܡܠܬܐ ܕcopy ܩܕ ܡܘܦܠܚܐ ܠܗ، ܝܬܢܐ ܚܪ ܩܕ ܕܥܒܝܕܐ ܠܗ ܝܢܐ ܚܕ ܡܢܕܝ ܬܦܘܬ. ܐܗܐ ܐܬܢ ܟܡ ܣܪ ܚܙܬ ܠܗ ܩܐ ܛܘܦܣܐ، ܐܢܐ ܒܥܝܢ ܚܕ ܛܘܦܣܐ ܪܒܐ ܙܥܘܪܐ ܡܢ ܩܕ ܩܐ ܟܠ ܒܢܝ̈ ܐܘܡܬܝ، ܩܐ ܟܠܘܟܘܢ ܒܚܫܒܢ ܐܗܐ ܛܘܦܣܐ ܒܥܝܢ ܡܝܢܐ ܬܦܝܩܐ ܝܬܘܢ ܒܝܗ. ܩܐ ܛܘܦܣܐ ܒܬ ܥܒܪܚ ܓܘ ܚܩܠܐ ܕܙܡܪܐ، ܩܐ ܛܘܦܣܐ. ܐܝܡܢ ܚܕ ܙܡܪܐ، ܒܐܝܩܪܝ ܩܐ ܟܠ ܚܕ ܙܡܪܐ ܕܒܢܝ̈ ܐܘܡܬܢ، ܠܐ ܒܬܦܘܬ، ܐܝܬ ܠܝ ܐܝܩܪܐ ܩܐ ܟܠ ܚܕ ܡܢܗ. ܐܝܢܐ ܟܠܢܐܝܬ ܒܣ ܕܐܚܢܢ competition ܗܡܙܘܡܚ، ܠܐ ܝܠܗ ܕܩܪܬܐ، ܬܚܡܢܬܐ ܦܪܨܘܦܝܬܐ ܕܓܢܢ ܝܠܗ. ܚܙܝ ܥܕܢܐ ܚܕ ܦܪܨܘܦܐ ܒܥܝ ܙܡܪ، ܚܕ ܙܡܪܐ ܒܙܡܪܐ ܝܠܗ، ܐܢ ܩܐ ܛܘܦܣܐ ܒܥܝܢ ܙܡܪܢ ܐܢܐ ܗܪ ܬܢܢ ܩܛܥܐ ܕܗܘ ܦܪܨܘܦܐ، ܡܘܕ instrument ܡܦܠܘܚ ܠܗ، ܡܘܕ melody ܡܘܦܠܚ ܠܗ، ܡܘܕ ܗܡܙܡܢ̈ܐ ܕܚܘܒܢܐ ܓܘܗ، ܥܒܕܢ ܚܘ ܓܘ ܕܗܝ rhythm ܕܡܚܢܐ، ܚܘ ܐܘܐ ܝܠܗ copy. ܐܝܬ ܐܝܡܢ ܚܙ ܐܢ ܩܠܘ ܕܒܥܝܢ ܡܕܡܢ، ܩܠܝ ܡܕܡܢ ܠܕܗܘ ܦܪܨܘܦܐ، ܪܒܐ ܡܢ ܫܡܥܢ̈ܐ ܓܢܝ ܩܐ ܕܝܕܐ ܐܬܝܬ ܠܗ ܩܕ ܐܢܐ ܒܥܝܢ ܚܕ ܙܡܪܬܐ ܒܫܡܥܝܘ، ܚܪܬܐ ܡܢ ܐܡܝ ܙܡܝܪܐ ܗܘܐ. So ܒܣ ܩܠܐ ܠܐ ܡܦܪܫܘ، ܝܢ music ܠܐ ܡܦܪܫܘ، ܩܕ ܐܗܐ style مثلاً ܩܐ ܛܘܦܣܐ ܚܕ ܐܗܐ ܙܡܪܐ ܟܐ ܙܡܪ. ܐܝܐ ܩܐ ܕܐܝܐ ܟܐ ܬܢܝ copy ܥܒܕܬܐ. ܠܝܬܢ ܩܕ ܩܐ ܛܘܦܣܐ ܐܕܝܘܡ ܝܘܡܐ ܐܗܐ ܡܢܕܝ ܦܝܫܠܗ ܫܡܝܥܘܢ، ܚܕ ܡܢܕܝ ܠܐ ܡܕܡܢ، ܐܡܐ ܫܩܠܢ ܡܢ ܓܘܗ ܓܒܢ ܚܕ ܡܢܕܝ ܫܦܝܪܐ ܘܒܪܢ ܚܕ ܡܢܕܝ ܒܘܫ ܫܦܝܪܐ. ܣܒܒ ܐܢ ܐܢܐ ܒܥܝܢ ܐܚܟܝ copy ܥܒܕܢ، ܓܘ ܟܬܝܒ̈ܬܝ، ܓܘ ܗܡܙܡܢܝ، ܓܘ ܬܚܡܢܝܬܝ، ܓܘ ܬܝܒܬܝ، ܓܘ ܩܝܡܬܝ، ܗܪ ܗܘ ܦܪܨܘܦܐ ܕܐܝܬܢ ܘܐܢܫ̈ܐ ܕܚܙܝܘܢ ܗܘ ܡܢܕܝ. ܒܣ ܚܕ ܡܢܕܝ ܒܘܫ ܫܦܝܪܐ ܡܝܬܝܢ، ܩܕ ܗܡ ܦܐܫ ܚܕܬܐ، ܚܕ ܡܢܕܝ ܡܒܪܚ ܚܕ ܡܢܕܝ ܚܕܬܐ، ܒܬܚܡܢܬܐ ܕܚܕ ܕܗܘ ܐܚܪܢܐ، ܒܬܚܡܢܬܐ ܕܓܢܢ، ܡܒܪܚ ܚܕ ܡܢܕܝ ܚܕܬܐ، ܩܕ ܗܘ ܦܪܨܘܦܐ ܐܚܪܢܐ ܕܩܕ ܐܚܢܢ ܡܢܗ ܝܠܝܦܚ، ܐܘ ܕܐ ܥܒܪ ܓܘ ܚܕ ܟܘܬܫܐ ܐܚܪܢܐ، ܚܕ ܡܢܕܝ ܒܘܫ ܫܦܝܪܐ ܡܒܪܐ. ܥܕܢܐ ܐܗܐ ܡܢܕܝ ܝܗܒܠܬܐ ܫܩܠܬܐ ܗܘܝܐ، ܐܗܐ ܟܘܬܫܐ ܩܕ ܐܝܟ ܬܢܝ healthy competition. ܥܕܢܐ ܬܐ ܚܘܒ ܐܘܡܬܐ ܕܢܝܚܐ ܢܝܚܐ ܒܘܫ ܬܚܡܢܬܐ ܒܪܚܛܐ ܒܓܫܩܐ ܠܟܠ ܚܕ ܗܡܙܡܢ، ܠܟܠ ܚܕ ܡܫܘܚܬܐ، ܠܟܠ ܚܕ ܙܡܪܐ، ܠܟܠ ܚܕ ܬܚܡܢܬܐ ܒܬ ܗܘܝܐ ܪܘܚܬܐ. ܬܚܡܢܬܐ ܕܝܝ ܐܗܐ ܝܠܗ. ܐܝܢܐ ܐܢ ܠܐ ܒܥܝܚ ܐܚܟܝ copy ܥܒܕܚ ܚܪܬܐ ܕܗܘܐ ܗܪ ܗܘ ܡܢܕܝ ܕܩܕ ܦܝܫܠܗ ܗܘܝܐ، ܠܐ ܝܘܢ ܒܚܫܒܐ ܩܕܡܝܬܐ ܡܢܬܝܬܐ ܦܝܫܐ ܚܙܝܬܐ ܓܘܗ، ܕܬܪܝ ܐܢܫ̈ܐ ܒܬܢܝ ܚܘܒ ܐܢܬ ܚܙܐ ܠܘܟ ܐܘܐ ܡܘ ܥܒܕ ܠܗ، ܬܐ ܗܪ ܗܘ ܫܘܠܐ ܥܒܝܕܘܬ ܐܚܪܢܐ. ܩܐ ܛܘܦܣܐ، ܐܗܐ ܠܐ ܝܠܗ ܫܦܝܪܬܐ. ܠܐ ܩܕ ܠܐ ܝܠܗ ܫܦܝܪܬܐ، ܠܐ، ܦܠܛܘ ܠܐ ܝܠܗ ܫܦܝܪܐ. ܦܠܛܘ ܠܐ ܝܠܗ ܫܦܝܪܐ. ܐܢܐ ܚܕ ܛܘܦܣܐ ܒܥܝܢ ܝܗܒܢ ܠܟ، ܗܠܒܬ، ܪܒܐ ܓܗ̈ܐ ܐܝܬܢ ܐܢܝ perfumes، company ܚܕ perfume ܟܐ ܦܠܛܝ، ܪܒܐ ܟܐ ܗܘܐ ܡܢܬܝܢܐ. ܚܪܬܐ ܟܐ ܦܠܛܝ، ܗܪ ܐܘܢ ܟܐ ܦܠܛܝ ܠܗ ܒܫܡܢ̈ܐ ܦܪ̈ܝܫܐ. ܚܕ ܫܡܐ ܟܐ ܝܗܒܝ، ܝܢ floral، ܝܢ aqua، ܝܢ fresh، ܝܢ ܚܕ ܡܢܕܝ. ܐܝܢܐ ܐܢܐ ܓܢܝ ܐܬܚܢ ܘܪܒܐ ܐܢܫ̈ܐ ܐܚܪ̈ܢܐ ܙܐ ܒܝܕܥܝܐ ܝܢ ܩܕ ܗܘ original ܡܢ ܟܠܗ ܒܘܫ ܨܦܝܝ ܟܐ ܡܚܒܝ ܠܗ. ܐܦܢ ܕܙܒܢܝ ܠܗ، ܙܒܢܚ ܠܗܘܢ ܐܢܝ ܐܚܪ̈ܢܐ، ܐܝܢܐ ܡܢܕܪܫ ܓܕܪܚ ܟܬܢܚ ܠܐ، ܗܘ ܩܕܡܝܐ ܩܕ ܦܘܠܛܐ ܗܘܐ ܒܘܫ ܣܘܕܢܐ ܗܘܐ. So ܟܡܐ ܝܠܗ ܫܦܝܪܬܐ ܩܕ ܐܚܢܢ ܙܐ ܡܐܟ ܕܐܢܝ perfume companies ܡܢ ܓܒܐ ܕܗܪ copy ܥܒܕܚ ܐܘܢ ܘܚܕ ܫܡܐ ܐܚܪܢܐ ܡܬܚ ܠܗ، copy ܥܒܕܚ ܚܕ ܫܡܐ ܐܚܪܢܐ ܡܬܚ ܠܗ، ܘܒܘܫ ܡܚܪܒܚ ܠܗ ܡܢ ܕܗܝ original ܬܚܡܢܬܐ ܦܠܛܚ ܠܗ، ܒܘܫ ܨܦܝܝ ܝܠܗ ܩܕ ܗܪ ܗܝ company ܚܕ perfume ܐܚܪܢܐ ܦܠܛܐ، ܩܕ ܝܠܗ ܚܕܬܐ، ܝܠܗ original ܘܐܢܫ̈ܐ ܒܬ ܡܚܒܝ ܠܗ ܘܒܫܪܝ ܒܙܒܢܐ ܘܒܬ ܗܘܐ ܪܒܐ ܡܢܬܝܢܐ. ܪܒܐ ܡܢ ܕܐܢܝ second, third, fourth، ܝܢ ܬܪܝܢܐ، ܬܠܝܬܝܐ، ܪܒܝܥܝܐ ܘܫܪܟܐ، ܪܒܐ ܡܢܗ discontinue، ܝܥܢܝ ܟܐ ܦܪܩܝ ܐܚܪܢܐ ܠܐ ܙܒܢܝ ܠܗܘܢ، ܡܢ ܣܒܒ ܠܐ ܗܘܝ ܡܢܬܝܢܐ، ܡܢ ܣܒܒ ܠܐ ܝܢܐ ܗܘܝܐ original ܬܚܡܢܬܐ. ܒܘܬ ܗܕܟ ܒܚܫܒܢ ܐܚܢܢ ܩܕ competition ܡܥܒܘܕܐ ܝܠܗ ܩܕ ܥܒܕܚ copy، ܐܝܢܐ healthy competition ܡܥܒܘܕܐ ܝܠܗ ܩܕ ܝܠܦܚ ܘ level ܕܦܘܠܚܢܢ ܡܣܩܚ ܠܗ. ܐܗܐ ܝܠܗ ܦܘܪܫܘܢܝܐ ܒܝܠ health competition ܠܐ ܨܦܝܝ ܘ healthy competition. ܐܝܬ، ܐܚܟܝ ܠܐ ܡܢܫܚ، ܒܢ ܐܘܡܬܝ ܡܘܚܒ̈ܐ، ܠܐ ܡܢܫܚ ܩܕ competition ܝܢ ܡܘܪܝܐ ܝܢ ܟܘܬܫܐ ܒܥܝܚ ܫܡܗ ܡܬܚ ܠܗ، ܩܕ ܐܗܐ ܗܡܙܡܢ ܐܗܐ ܡܠܬܐ، ܐܚܢܢ ܒܥܝܚ ܠܐ ܒܥܝܚ ܓܪܓ ܥܒܪܚ ܓܘܗ ܩܐ ܡܢܬܝܬܐ. ܠܐ ܝܠܗ ܩܕ ܩܡܘ ܐܕܘܪ ܒܝܕ ܡܢ ܕܐܘܐ compete، ܓܪܓ compete ܥܒܕܚ. ܐܢܢܩܝܬܐ ܝܠܗ ܪܒܐ. ܐܝܐ ܝܠܗ ܩܐ ܐܡܐ 80، 85، ܒܠܟܐ 90 ܐܡܘܢܐ ܡܢ ܚܝܘܬܐ ܕܝܢ ܝܠܗ competition. ܩܕ ܡܘܕܝ؟ ܩܕ ܡܢܬܚ ܩܐ ܡܢܬܝܬܐ، ܩܐ ܛܘܦܣܐ. ܘܩܐ ܡܢܬܝܬܐ competition ܓܪܓ ܝܠܦܚ. ܩܐ ܛܘܦܣܐ ܚܕ ܐܣܟܘܠܝܐ ܒܪܫ ܠܗ ܡܕܪܫܬܐ ܡܢ ܣܘܪܝܬܗ، ܢܝܚܐ ܢܝܚܐ ܥܒܪ ܠܗ ܓܘ ܒܝܬ ܨܘܒܐ، ܬܚܡܢܬܗ ܝܠܗ ܒܥܝܐ ܐܣܝܐ ܗܘܐ. ܐܗܐ ܒܪܫ ܠܗ ܠܐ compete ܥܒܕܐ، ܒܪܫ ܠܗ ܒܝܠܦܐ ܝܠܗ، ܥܒܝܪ ܠܗ ܓܘ ܕܐܗܐ ܟܘܬܫܐ. ܡܢ ܡܘܓܟ ܬܢܝ، ܡܢ ܪܒܝܗ ܒܝܠܦܐ ܝܠܗ، ܐܢܝ ܕܪܣܐ ܕܒܝܠܦܐ ܝܠܗ، ܐܢܝ ܟܬܝܒ̈ܬܐ ܕܒܫܩܠܐ ܝܠܗ، ܬܚܡܢܝܬ̈ܐ ܕܗܘ، ܦܠܛ ܠܗ ܚܕ ܐܣܝܐ ܦܠܛ ܠܗ. ܐܝܢܐ ܚܕ ܡܢܕܝ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܝܡܢ ܕܥܒܪܚ ܓܘ ܕܐܗܐ ܟܘܬܫܐ، ܓܪܒܚ ܕܐܟܝ ܕܐܡܪܚ ܗܘܝܐ healthy competition، ܗܝܟ، ܡܘܓܟ ܬܢܝ، ܗܝܟ ܟܬܪܐ ܓܘܗ ܠܝܬܢ. ܐܡܐ ܩܐ ܐܡܐ ܪܒܐ ܨܦܝܝ ܝܠܗ، ܐܡܐ ܩܐ ܐܡܐ. ܥܒܪܚ ܓܘ competition، ܡܢܬܚ، ܘܟܡܐ ܚܕܘܬ ܠܗ ܩܕ ܥܒܕ ܛܘܦܣܐ ܩܐ ܦܪܨܘܦܐ ܐܚܪܢܐ ܩܕ ܓܫܩܝ ܥܠܘܟ، ܬܢܝ ܕܐܟܝ ܕܡܘܢܬܝ ܠܗ، ܐܢܐ ܕܒܥܝܢ ܐܙܠܢ. ܣܒܒ ܐܘܐ ܓܢܗ ܓܘܫܩܝ ܗܘܐ ܠܗ ܚܕ، ܐܝܬ ܗܘܐ ܠܗ ܚܕ ܛܘܦܣܐ ܩܐ ܓܢܗ، ܥܒܕ ܛܘܦܣܐ ܩܐ ܦܪܨܘܦܐ ܐܚܪܢܐ. ܪܒܐ ܨܦܝܝ ܝܠܗ. ܐܗܐ ܩܐ ܕܐܟܝ ܬܢܝ healthy competition. ܐܝܢܐ ܚܪܬܐ ܕܡܢܕܪܫ ܒܗܡܙܡܚ ܢܣܒܬ unhealthy competition. Unhealthy competition. ܒܚܫܒܢ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܘܕܥܪܚ ܥܡ ܓܫܩܢ̈ܐ. ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܕ ܝܬܘܢ ܥܡܢ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܫܪܪܐ. ܘܐܝܟ ܒܚܙܝܐ ܝܬܘܢ ܓܘ ܕܐܗܐ ܫܘܦܐ ܫܦܝܪܐ ܝܘܚ ܡܪܙܐ ܕܝܡܐ، ܓܘ ܗܘܦܪܟܝܐ ܕCalifornia، ܘܦܘܚܐ ܪܒܐ ܝܠܗ، ܦܚܠܝܬܘܢ ܠܢ، ܒܠܟܐ ܕܚܕܟܡܐ ܩܠܐ ܕܠܦܐ ܐܝܬܢ، ܐܝܢܐ ܬܘܚܡܢܢ ܩܕ ܚܕ ܚܘܪܙܐ ܫܦܝܪܐ ܘܦܪܝܫܐ ܩܬܘܟܘܢ ܡܝܬܚ ܐܕܝܘܡ ܘܒܥܝܚ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܘܒܬ ܕܥܪܚ ܒܬ ܗܘܚ ܥܡܘܟܘܢ. ܥܕܝܠ، ܡܟܦ ܠܗ، ܡܟܦ ܠܗ، ܡܟܦ ܠܗ. ܠܐ ܕܒܠ ܗܕܝ ܡܢ ܡܝܐ ܗܡܙܘܡܢ ܗܘܐ. ܢܗܪܝܢ ܥܠ ܒܠܘܟ ܠܐ ܟܦܫܢ ܡܢ ܩܕܡ ܐܕܝ ܓܒܪܐ ܩܐ ܚܕ ܓܪܝܟܢܝܐ. ܗܐ، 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 ܚܒܪܬܐ. ܐܕܝ ܗܡܙܘܡܢ ܗܘܐ ܡܢܗ، 1 ܡܠܝܘܢ ܕܘܠܪ ܒܝܬܐ ܙܒܝܢܐ ܝܢܐ. ܕܘ ܒܪܝܟܐ. ܐܝ، ܐܬܢ ܗܪ ܬܚܡܢܬܘܟ ܗܕܟܐ. ܐܟܘܠ ܟܝܦܣ. ܠܐ، ܠܐ ܡܒܝܐ، ܠܐ ܡܒܝܐ، ܢܪܘܙ ܒܝܠܝ. ܩܡܘ؟ ܢܘܟܪܝܐ ܓܒܪܬܐ ܠܐ ܩܕܐ ܒܘܫ ܪܒܐ 1 ܡܠܝܘܢ ܕܘܠܪ ܒܝܬܐ ܙܒܢܐ، ܝܗܘܐ ܣܘܪܝܐ ܓܒܪܬܐ ܡܚܕܝܢܬܐ ܝܗܘܐ ܓܘ ܚܕ ܐܘܬܚ ܒܚܝܐ. ܕܘܣ ܗܡܙܘܡܬ؟ ܝܢ ܗܢܐ ܓܘܬܐ ܥܒܕܬ؟ ܐܝܬܢ ܦܨܠܬ ܗܢܐ ܓܘܬܐ ܥܠ ܦܬܝ؟ ܒܠܐ ܠܐ ܝܕܥܢ، ܐܢܐ ܕܘܬ ܒܩܘܪܚ. ܗܪ ܦܝܫܠܢ ܐܚܢܢ ܓܘ ܕܐܘܐ ܒܝܬܐ. ܐܠ ܦܓܪ ܩܐ ܕܝܘܟ ܐܡܝܪܝ ܚܕ ܫܘܠܐ ܐܚܪܢܐ ܡܫܟܚ، ܐܙܚ ܚܕ ܒܝܬܐ. ܟܠ ܐܢܫ̈ܐ ܒܝܬܘܬ̈ܐ ܫܘܚܠܦܐ ܠܗܘܢ، ܡܫܝܢ̈ܐ ܚܕܬ̈ܐ ܫܩܝܠܐ ܝܢܐ، ܚܝܘܬܐ ܫܘܚܠܦܐ ܝܢܐ. ܐܚܟܝ ܐܚܢܢ ܦܝܫܠܢ ܓܘ ܕܐܗܐ ܒܝܬܐ. ܐܝܐ ܡܨܝܬܝ ܝܠܗ. ܐܢܐ ܗܘ ܡܢܕܝ ܕܡܨܢ ܥܒܕܢ ܠܗ. ܗܝ ܐܕܝ ܠܐ ܝܠܗ ܡܥܢܝܐ، ܠܐ ܡܨܬ ܒܘܫ ܙܘܕܐ ܡܢ ܕܐܗܐ ܥܒܕܬ. ܕܘܡ ܓܪܒܚ ܟܡ ܡܨܚ. ܕܘܡ ܦܠܛܐ ܡܢ ܩܕܡܬܐ، ܕܘܡ ܦܠܚܐ ܚܕ ܫܘܠܐ full time، ܘܐܝܬ ܠܝ ܚܕ ܫܘܠܐ ܐܚܪܢܐ part time، ܘsometimes ܠܐ ܝܘܢ ܒܚܙܝܐ ܠܐ ܩܐ ܕܝܟܝ ܠܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܩܕ ܓܪܒܢ ܐܚܟܝ ܠܚܡܐ ܡܡܛܢ ܩܐ ܐܝܕܘܟܘܢ. ܐܬܢ ܥܝܢܟܝ ܗܡܫܐ ܒܚܙܝܐ ܝܘܢ ܩܕ ܠܕܝܐ ܘܠܕܝܐ ܘܠܕܝܐ ܘܠܕܝܐ. ܪܦܝ ܐܝܕܐ. ܩܡܘ ܡܘ ܐܝܬܢ ܚܠܛܐ ܓܘ ܒܥܝܚ ܡܢܬܚ؟ ܒܥܝܚ ܚܕ ܒܝܬܐ ܒܘܫ ܫܦܝܪܐ ܗܘܝ ܠܢ، ܒܥܝܚ ܚܕ ܚܝܘܬܐ ܒܘܫ ܨܦܝܝ ܗܘܝ ܠܢ. ܐܢ ܚܒܪܬܐ ܫܩܠܬ ܠܗ ܚܕ مليونير، ܐܢܐ ܠܐ ܡܨܢ ܗܘܢ مليونير. ܠܐ، ܗܪ ܐܢܝ ܐܢܫ̈ܐ ܬܝ ܕܝܘܟ ܝܢܐ، ܚܒܪ̈ܘܬܐ ܕܓܢܘܟ. ܗܪ ܐܢܝ ܬܝ ܕܝܘܟ ܝܢܐ. ܐܕܝܐ ܟܠ ܚܝܘܬܐ ܙܪܙܬ ܠܗ، ܐܚܟܝ ܚܝܘܬܐ ܕܝܢ ܦܝܫܬ ܠܗ. ܐܝܢܐ ܐܢܐ ܩܡܘ؟ ܩܕ ܫܩܝܠܐ ܝܠܗ ܡܢ ܒܒܗ ܟܡܐ ܡܠܝܘܢ ܕܘܠܪ̈ܐ ܐܢܫܐ. ܗܝ، ܐܝܐ ܗܪ ܡܗܢܘܟ ܝܠܗ. ܐܘܐ ܫܘܠܘܟ ܝܠܗ، ܗܪ ܡܗܢܘܟ ܝܠܗ. ܐܘܐ ܡܢ ܒܒܗ ܙܘܙ̈ܐ ܡܛܝܘܢܐ، ܐܘܐ ܡܢ ܡܡܘܢܗ ܙܘܙ̈ܐ ܡܛܝܘܢܐ. ܠܐ ܚܙܐ ܠܢ ܚܕ ܐܢܫܐ، ܚܕ ܡܡܘܢܐ، ܚܕ ܒܒܐ، ܚܕ ܡܢܕܝ ܩܐ ܕܝܘܟ ܙܐ ܚܕ ܡܢܕܝ ܝܗܒܠ، ܐܚܢܢ ܙܐ ܠܚܕ ܕܘܟܐ ܡܛܚ. ܘܒܒܟܝ ܐܝܟܐ ܝܠܗ؟ ܝܠܐ. ܩܡܘ ܒܒܐ ܕܝܝ ܝܗܒܠ؟ ܕܐܬܢ ܕܝܬ ܡܪܐ ܒܒܐ ܡܡܘܢܐ، ܐܝܬ ܫܘܩ ܒܒܟܝ ܝܡܟܝ ܝܗܒܝ. ܐܬܢ ܡܪܐ ܕܐܘ ܒܒܗ ܡܛܝܢܐ ܙܘܙ̈ܐ ܡܢܗ ܩܐ ܕܝܘܟ ܙܐ ܡܛܝ ܗܘܐ. ܗܘ ܠܝܬ ܠܗ ܙܘܙ̈ܐ ܘܠܐ ܝܠܗ ܦܠܝܚܐ ܗܝܟ ܥܕܢܐ ܓܘ ܚܝܘܬܗ. ܐܚܟܝ ܒܙܘܙ̈ܐ ܗܙܪ ܐܬܐ ܠܗܘܢ ܩܐ ܕܝܗ. ܝܥܢܝ ܡܥܢܝܐ ܒܬ ܗܘܐ ܒܘܫ ܨܦܝܝ ܡܢܝ؟ ܠܐ، ܠܐ ܝܠܗ ܒܘܫ ܨܦܝܝ ܡܢܝ. ܐܢܐ ܦܠܚܐ ܡܢ ܩܕܡܬܐ. ܡܫܟܚ ܚܕ ܫܘܠܐ ܐܚܪܢܐ. ܟܡܐ ܫܘܠܢ̈ܐ ܒܥܝܬ ܦܠܚܢ؟ ܚܕ ܫܘܠܐ ܚܫ ܗܩܘ ܒܘܫ ܥܠܘܠ ܐܘܐ، ܡܨܚ ܡܢ ܕܐܗܐ ܒܝܬܐ ܦܠܛܚ، ܐܚܢܢ ܙܒܢܚ ܚܕ ܒܝܬܐ ܐܚܪܢܐ ܡܚ ܐܢܫ̈ܐ ܐܚܪ̈ܢܐ. ܙܝ، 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 ܚܠܛܐ ܕܝܟܝ ܡܘܕܝ ܝܠܗ؟ ܣܒܒ ܐܢ ܡܘܫܟܚ ܠܢ ܚܕ ܫܘܠܐ ܒܘܫ ܨܦܝܝ، ܗܩܐ ܕܝܗ ܒܘܫ ܨܦܝܝ ܡܢ ܕܗܘ ܫܘܠܐ ܕܝܝ، ܚܝܘܬܟܝ ܒܘܫ ܫܚܠܘܦܐ ܝܘܬ، ܒܘܫ ܒܛܝܣܘܟ ܓܘ ܕܝܢܐ، ܘܡܢܕܪܫ ܦܠܛܚ ܗܪ ܗܘ ܡܢܕܝ. ܡܪܝܡ، ܥܙܝܙܬܝ ܒܒܐ، ܐܢܐ ܒܥܝܢ ܡܢܟܝ ܚܕ ܡܢܕܝ، ܩܕ please، ܓܫܩܬܐ ܐܢܫ̈ܐ ܠܐ ܒܥܝܢ. ܚܝܘܬܝ ܗܘܝܬܐ ܝܠܗ ܡܢܟܝ ܐܚܟܝ ܡܢܝ ܡܘ ܥܒܕ ܠܗ ܢܗܪܝܢ ܘܡܘܕܝ ܐܡܝܪܗ ܓܣܝܟܐ ܘܠܐ ܝܕܥܢ ܓܘܢ ܣܡܝܬ ܡܘ ܥܒܕ ܠܗ. ܐܢܐ ܡܢܕܝܢ̈ܐ، ܐܢܐ I don't care. ܐܢܐ ܓܪܓ ܓܫܩܚ ܥܠ ܚܝܘܬܐ ܕܐܢܫ̈ܐ، ܩܕ ܡܨܚ ܓܢܢ ܡܣܩܚ ܠܗ ܥܠܘܠ ܐܕܝܠ. ܝܠܗ ܓܘ ܚܝܘܬܟܝ ܡܢ ܒܝܬܟܝ، ܐܘܦܢ ܚܝܚ ܗܘܐ ܓܘ ܚܕ ܐܘܬܓ. ܐܢܫ̈ܐ ܡܢܝ ܐܬܢ؟ ܕܪܝ ܚܕܟܐ ܗܘܢܐ ܓܘ ܪܫܟܝ. ܠܐ، ܐܢܐ ܠܐ ܝܘܢ ܬܚܡܢܬܝ ܩܕ ܐܚܢܢ ܗܪ ܦܝܫܚ ܗܘܐ ܓܘ ܕܐܗܐ ܒܝܬܐ. ܐܢܐ ܒܚܫܒܢ ܗܘܐ ܡܢܬܚ ܗܘܐ ܦܠܛܚ ܗܘܐ ܕܐܙܠܚ ܗܘܐ ܚܕ ܒܝܬܐ ܒܘܫ ܓܘܪܐ. ܘܒܠܟܐ ܚܪܬܐ ܩܐ ܕܐܬܝ ܕܒܗܪܢܐ ܒܬ ܗܘܐ ܩܐ ܕܝܢ. ܚܕܟܐ ܒܕܒܩܚ ܓܢܢ، ܕܘܬ ܒܚܙܝܐ ܐܬܢ ܟܡܐ ܒܚܪܓܐ ܕܙܘܙ̈ܐ ܐܢܫܐ. ܝܥܢܝ ܠܐ ܒܥܝܢ ܐܡܪܢ ܐܗܐ ܚܒܪܐ ܒܬ ܐܚܟܝ ܥܝܢܘܟ ܝܠܗ ܥܠ ܐܢܐ ܡܘܕܝ ܙܘܙ̈ܐ ܒܚܪܓܐ. ܐܢܐ ܣܒܒ ܐܢܐ ܙܐ ܦܠܚܢ، ܐܢܐ ܙܐ ܒܚܪܓܢ ܙܘܙ̈ܐ. ܐܬܢ ܚܘܫ ܚܕ ܫܘܠܐ ܐܚܪܢܐ ܡܫܟܚ ܒܘܫ ܗܩܘ ܥܠܘܠ، ܐܬܢ ܙܐ ܩܕ ܡܨܚ ܚܝܘܬܐ ܒܘܫ ܪܗܬ ܗܘܝ ܠܢ. So ܐܬ ܚܘܝ ܠܗ. ܡܢܫܝ، ܡܢܫܝ، ܡܢܫܝ. ܠܐ، ܠܐ ܡܢܫܝ. ܡܢܘܟ ܒܫܚܢܐ ܕܫܘܠܐ، ܙܒܢܢܐ ܕܒܝܬܐ، ܒܢܝܢܐ ܕܚܝܘܬܐ ܠܐ ܦܠܛ. ܐܢܐ ܙܐ ܓܪܓ ܐܝܢ ܗܘܐ ܓܒܪܬܐ ܚܕ ܢܘܟܪܝܐ، ܗܕܟܐ ܚܕ مليونير، ܐܕܝ ܚܝܘܬܝ ܪܒܐ ܒܘܫ ܨܦܝܝ ܗܘܐ ܡܢ ܕܐܗܐ. ܠܐ ܝܘܢ ܗܘܐ ܡܓܒܘܪ ܩܡܬܐ ܠܒܪܫ ܐܙܠܢ ܗܘܐ ܦܠܚܢ ܗܘܐ. ܡܢܫܝ، ܡܢܫܝ، ܡܢܫܝ. ܒܚܫܒܢ ܕܘܣ ܝܘܬ. ܣܙܓܘܪܐ ܡܢܟܝ. ܡܫܟܚ ܠܗ ܚܕ ܢܘܟܪܝܐ. ܒܚܫܒܢ ܒܘܫ ܨܦܝܝ. ܣܒܒ ܐܢܐ ܐܝܐ ܝܠܗ ܚܝܘܬܝ، ܗܘ ܡܢܕܝ ܕܡܨܢ ܥܒܕܢ ܠܗ ܡܨܝܢ، ܘܠܐ ܝܘܢ ܩܨܘܪܐ ܡܢ ܗܝܟ ܚܕ، ܘܡܢ ܟܠܘܟܘܢ ܗܝܘܪܢ ܘܦܠܚܢ، ܘܗܘ ܡܢܕܝ ܒܘܫ ܨܦܝܝ ܥܒܕܢ ܩܐ ܒܝܬܝ ܘܩܐ ܕܝܟܝ، ܝܕܥܬ ܪܒܐ ܨܦܝܝ. ܫܚܠܦܬܐ ܕܗܘܢܟܝ ܓܪܓ ܐܬܝܐ ܠܐܝܬܘܬܐ ܩܘܪܒܐ ܥܕܢܐ، ܣܒܒ ܚܪܬܐ ܠܐ ܡܢܬܝܚ ܠܐ ܐܢܐ ܠܐ ܐܬܢ. ܒܘܫ ܨܦܝܝ، ܒܘܫ ܨܦܝܝ، ܥܒܕ ܒܣܝܡܐ. Okay. ܠܐ ܦܬܚܬ ܠܗ ܩܨܬ ܡܢ ܐܚܪܢܐ. Difficult to say that definitely bounced short. Convinced that he'd got his fingers underneath it. In my opinion, I think that that's a clean catch. Come on! Easy on TV. Yeah. ܝܡܘ ܘܕܠܐ. Looks like it goes straight into ܫܘܠܘܟ ܗܘܐ ܓܫܩܬܐ ܕܐܢܐ، ܡܢ ܓܒܝ ܓܫܩܬܘܢ ܐܢܐ ܚܘܫ ܚܙܝ ܕܐܟܝ ܟܡ ܣܬܘ ܡܢܬܝܢܐ. ܚܘܪ، ܚܘܪ، ܚܘܪ. ܠܐ ܒܥܝܢ، ܠܐ ܒܥܝܢ، ܠܐ ܒܥܝܢ. ܚܘܪ. ܠܐ ܒܥܝܢ. ܐܟܘܠ ܩܕ ܡܢܫܝܐ. As you know, the soft signal is out. Come on! ܚܙܝ ܠܟ ܡܘ ܥܒܕ ܐܢܫܐ. Also mean that unless there's conclusive evidence that the bowler has locked the four. ܢܝܫܐ ܕܝܢ ܒܐܓܪܬܐ ܕܐܕܝܘܡ ܝܠܗ ܩܕ ܡܕܥܚ ܩܬܘܟܘܢ، ܠܐ ܝܠܗ ܐܢܢܩܝܬܐ ܓܫܩܚ ܥܠ ܕܐܢܝ ܡܢܕܝܢ̈ܐ ܩܕ ܐܚܢܢ ܠܝܬ ܠܢ، ܐܠܐ ܚܫܒܢܚ ܥܠ ܕܐܢܝ ܒܘܪ̈ܟܝܬܐ ܕܩܕ ܐܠܗܐ ܝܗܒܐ ܝܠܗ ܩܬܢ، ܘܓܫܩܚ ܥܠ ܕܐܢܝ ܡܢܕܝܢ̈ܐ ܕܩܕ ܐܕܝܘܡ ܝܘܡܐ ܐܚܢܢ ܐܝܬ ܠܢ، ܘܠܐ ܥܒܕܚ ܦܘܚܡܐ ܝܢ compare ܡܢ ܚܝܘܬܐ ܕܐܢܫ̈ܐ ܐܚܪ̈ܢܐ. ܗܘܐ ܚܘܒܐ ܓܘ ܒܝܬܘܬܢ. ܠܐ ܝܠܗ ܐܢܢܩܝܬܐ ܐܚܢܢ ܒܝܬܢ ܟܡܐ ܓܘܪܐ ܝܠܗ ܝܢ ܟܡܐ ܛܝܡܢܐ ܝܠܗ، ܐܠܐ ܗܘܐ ܒܢܝܐ ܥܠ ܚܘܒܐ. ܐܘܐ ܡܢܕܝ ܝܠܗ ܒܘܫ ܐܢܢܩܝܐ. ܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ ܘܐܕܝܠ. ܐܟܠܐ chips؟ ܗܐ. Let's go. Goal! ܒܣ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܒܚܘܪܙܐ ܕܫܪܪܐ ܒܚܕ ܡܠܘܐܐ ܚܕܬܐ ܒܫܡܐ ܕcompetition. ܡܝܩܪܬܐ ܡܪܝܡ، ܡܢܕܪܫ ܕܥܪܢ ܠܗܡܙܡܢ. ܪܒܐ ܚܕܘܬ ܠܗ ܩܕ ܗܡ ܐܢܐ ܦܪܨܘܦܐܝܬ ܓܢܝ، ܗܡ ܓܫܩܢ̈ܐ ܡܘܚܒ̈ܐ ܒܥܝ ܫܡܥܝ ܥܠ ܡܢܕܪܫ ܗܡܙܡܢܟܝ ܢܣܒܬ ܕܐܗܐ ܡܠܬܐ ܕcompetition. ܪܒܐ ܡܢܕܝܢ̈ܐ ܐܝܬܢ ܟܡ ܣܚܬܢܚ ܠܗܘܢ، ܐܝܢܐ ܒܚܫܒܢ ܓܘ ܚܕ ܚܘܪܙܐ ܠܐ ܡܠܝ. ܗܠܒܬ ܐܢܐ ܚܕ ܡܢܕܝ ܟܠ ܥܕܢܐ، ܐܗܐ ܬܚܡܢܬܐ ܕܝܝ ܝܠܗ ܘܐܗܐ ܝܠܗ opposite ܩܕ ܐܢܐ ܚܝܘܬܝ ܟܚܝܢܐ. ܝܠܗ ܩܕ ܐܢܐ ܐܚܟܝ ܟܘܪܢ ܓܘ ܡܘܪܝܐ ܡܢ ܓܢܝ. ܚܝܬ. ܡܢ ܦܪܨܘܦܬܐ ܕܩܕ ܡܪܝܡ ܝܠܗ. ܝܘܡܐ ܕܥܒܪ ܡܪܝܡ ܡܘܕܝ ܝܗܘܐ، ܘܟܓܪܒܢ ܩܕ ܡܪܝܡ ܕܐܕܝܘܡ ܗܘܝܐ ܒܘܫ ܨܦܝܝ ܡܢ ܝܘܡܐ ܕܥܒܪ. ܗܠܒܬ ܚܕܟܡܐ ܥܕܢܬ̈ܐ ܚܕܟܡܐ ܡܢܕܝܢ̈ܐ ܩܒܘܡܐ ܝܢܐ ܓܘ ܚܝܘܬܐ ܕܐܢܫܐ، ܩܕ ܚܕܟܡܐ ܦܨܘܠܝܬ̈ܐ ܓܘ ܚܝܘܬܘܟ ܒܕܝܪܐ ܕܒܪܝܐ. ܐܝܢܐ ܡܢܕܪܫ ܐܢܐ ܥܕܢܬ̈ܐ ܟܡ ܡܨܝܬ ܡܦܠܚܬ ܠܗܘܢ ܩܕ ܐܢܐ ܬܪܝ ܦܨܘܠܝܬ̈ܐ ܕܝܪܐ ܕܒܪܝܐ، ܚܡܫܐ ܦܨܘܠܝܬ̈ܐ ܐܙܠܬ ܠܩܕܡܐ. ܐܝܢܐ ܐܢܐ ܟܓܪܒܢ ܩܕ ܐܕܝܐ ܓܘ ܚܝܘܬܝ ܦܪܨܘܦܝܬܐ ܝܠܗ، ܓܘ ܩܪܝܢܝ ܗܡܫܐ ܕܚܘܝܬܐ ܝܠܗ، ܓܘ ܡܩܪܒܬܐ ܕܚܘܪܙܐ، ܓܘ ܝܘܕܥܐ ܕܫܡܝܪܡ، ܓܘ ܦܘܠܚܢܝ ܐܘܡܬܢܝܐ، ܠܐ ܓܪܒܢ ܩܕ ܥܒܕܢ، ܥܒܪܢ ܓܘ ܚܕ ܡܘܪܝܐ ܡܢ ܦܪ̈ܨܘܦܐ ܐܚܪ̈ܢܐ، ܝܢ ܓܪܒܢ ܥܒܕܢ compete، ܝܢ ܓܪܒܢ ܥܒܕܢ copy، ܝܢ ܟܓܪܒܢ ܗܘܝܢ ܨܦܝܝ، ܓܪܒܢ ܗܘܝܢ ܒܘܫ ܨܦܝܝ ܡܢ ܕܗܘ ܝܘܡܐ ܕܩܕ ܝܢ ܗܘܐ ܚܕ ܫܢܬܐ ܡܢ ܩܕܡ ܐܕܝܐ، ܐܝܟ ܐܕܝܘܡ. ܝܥܢܝ، ܐܕܝܐ ܗܡܙܡܚ ܡܢ ܡܩܪܒܬܐ ܕܚܘܪܙܐ. ܐܢܐ ܥܕܢܐ ܬܙܐ ܫܘܪܐ ܠܝ ܡܩܪܘܒܐ ܚܘܪܙܐ ܒܫܢܬܐ 2014، ܠܐ ܝܢ ܗܘܐ ܗܕܟܐ ܪܗܬ ܩܡ كاميرا. ܪܒܐ ܚܒܪ̈ܢܐ ܠܐ ܝܕܥܢ ܗܘܐ ܠܗܘܢ. ܓܘܪܒ ܠܝ ܓܫܩܢ ܗܘܐ ܠܗܘܢ ܚܘܪܙܐ، ܐܕܝܐ ܗܠܒܬ ܚܘܪܙܐ ܕܓܢܝ ܠܐ ܡܚܒܢ ܓܫܩܢ ܠܗܘܢ ܗܝܟ ܥܕܢܐ. ܐܝܐ ܟܝܢܝܬܐ ܝܠܗ ܐܝܐ. ܠܐ ܓܫܩܢ ܠܗܘܢ ܚܘܪܙܐ، ܐܚܟܝ ܥܕܢܐ edit ܥܒܕܢ، ܡܓܒܘܪܘܬܐ ܟܐ ܓܫܩܢ ܠܗܘܢ. ܐܝܢܐ ܩܕܡܬܐ ܟܐ ܓܫܩܢ ܗܘܐ ܠܗܘܢ، ܟܐ ܝܢ ܗܘܐ ܠܐܟܐ ܚܠܛ ܠܝ، ܐܗܐ ܡܢܕܝ ܠܫܢܐ ܕEnglish ܡܘܦܠܚ ܠܝ، ܐܗܐ ܡܢܕܝ ܠܐ ܝܠܗ ܠܫܢܐ ܣܘܪܝ ܕܘܙ، ܛܘܝܢ ܚܙܢ ܡܘܕܝ ܝܠܗ. ܐܝܢܐ ܐܗܐ ܝܗܘܐ ܚܕ ܛܘܦܣܐ ܩܕ ܐܢܐ ܟܘܪܢ ܓܘ ܡܘܪܝܐ ܡܢ ܓܢܝ. ܡܪܝܡ ܕܚܠܩܬܐ ܩܕܡܝܬܐ ܕܚܘܪܙܐ ܕܫܪܪܐ ܫܘܪܐ ܠܗ ܡܩܪܘܒܐ، ܦܪܝܫܬܐ ܝܗܘܐ ܡܢ ܡܪܝܡ ܕܩܕ ܐܕܝܘܡ ܚܘܪܙܐ ܕܫܪܪܐ ܡܩܪܘܒܐ ܝܠܗ. ܗܝ ܥܕܢܬܐ ܒܠܟܐ ܓܘܪܐܬ ܠܝܬ ܗܘܐ ܠܝ ܒܪ ܪܒܐ ܡܢܕܝܢ̈ܐ ܗܡܙܡܢ ܗܘܐ، ܐܝܢܐ ܐܕܝܘܡ ܐܝܬ ܠܝ ܓܘܪܐܬ. So ܐܢܐ ܟܘܪܢ ܓܘ ܡܘܪܝܐ ܡܢ ܓܢܝ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܠܐ ܝܠܦܢ ܡܢ ܦܪ̈ܨܘܦܐ ܐܚܪ̈ܢܐ، ܗܝ ܟܐ ܝܠܦܢ، ܡܢ ܣܒܒ ܐܢܐ ܠܐ ܝܘܢ كامل، ܐܢܐ ܐܝܬ ܠܝ ܪܒܐ ܒܨܘܪܝܬ̈ܐ، ܐܝܬ ܠܝ ܪܒܐ ܡܢܕܝܢ̈ܐ ܩܕ ܗܪ ܓܪܓ ܝܠܦܢ ܠܗܘܢ، ܟܐ ܝܠܦܢ، ܟܐ ܓܫܩܢ، ܐܝܢܐ ܡܘܪܝܝ ܘܟܘܬܫܝ ܝܠܗ ܡܢ ܓܢܝ، ܡܢ ܣܒܒ ܐܢܐ ܒܚܫܒܢ، ܐܚܢܢ ܐܢ ܫܪܚ ܥܒܪܐ ܓܘ ܡܘܪܝܐ ܡܢ ܦܪ̈ܨܘܦܐ ܐܚܪ̈ܢܐ، ܡܢ ܬܚܡܢܝܬ̈ܐ ܐܚܪ̈ܢܐ، ܚܝܘܬܢ ܪܒܐ ܥܣܩܐ ܒܬ ܗܘܝܐ. ܡܢ ܣܒܒ ܟܠ ܬܚܡܢܬܢ ܒܬ ܗܘܝܐ ܩܕ ܕܐܟܝ ܡܨܚ ܩܕ ܐܢܝ ܡܢܦܠܚ، ܕܐܟܝ ܡܨܚ ܡܢ ܕܐܢܝ ܒܘܫ ܨܦܝܝ ܗܘܚ، ܕܐܟܝ ܡܨܚ ܩܕ ܐܢܝ ܡܚܪܒܚ. ܐܗܐ، ܝܥܢܝ، ܡܘܚܢ ܒܫܪܫܐ، ܟܝܢܢ ܒܫܪܫܐ، ܬܚܡܢܬܢ ܒܫܪܫܐ، ܓܢܢ ܙܐ ܐܚܪܢܐ ܫܘܠܢ ܠܐ ܫܦܝܪܐ. ܡܘܕܝ؟ ܟܠܚ ܡܢ ܕܗܘ ܡܢܕܝ ܕܥܒܕܚ، ܡܢ ܣܒܒ ܐܚܪܢܐ ܒܫܪܫܚ ܘܦܘܠܚܢܐ ܕܓܢܢ ܙܐ ܠܐ ܗܘܐ ܫܦܝܪܐ، ܡܢ ܣܒܒ ܕܗܘܚ، ܠܐ ܝܘܚ ܚܕܝܐ، ܠܐ ܝܘܚ ܦܨܝܚܐ ܒܕܗܘ ܡܢܕܝ ܕܐܚܢܢ ܡܩܪܘܒܐ. ܗܡܫܐ ܒܬܚܡܢܚ ܩܕ ܐܢܫ̈ܐ ܐܚܪ̈ܢܐ ܡܢܢ ܒܘܫ ܨܦܝܝ ܝܢܐ، ܐܚܢܢ ܓܪܓ ܗܘܚ ܡܢܝܗܝ ܒܘܫ ܨܦܝܝ. ܘܒܘܬ ܗܕܟ ܒܚܫܒܢ ܩܕ ܦܘܠܚܢܐ ܡܟܠܐ ܝܢ ܐܙܠ ܠܩܕܡܐ ܙܐ ܠܐ ܗܘܐ ܫܦܝܪܐ. ܐܢܬ ܡܘܕܝ ܝܠܗ ܬܚܡܢܬܘܟ ܒܘܬ competition ܠܐ ܨܦܝܝ، ܡܝܩܪܐ ܓܢ؟ ܬܢܐ ܚܕ ܡܢܕܝ، ܡܝܩܪܬܐ ܡܪܝܡ، ܐܢܐ ܦܪܨܘܦܐܝܬ ܡܢ ܢܣܝܢ ܓܢܝ ܒܥܝܢ ܬܢܚ. ܓܘ ܟܠ ܚܕ ܪܚܬܐ ܕܚܝܘܬܐ ܗܠ ܕܐܕܝܘܡ ܩܕ ܝܘܢ ܒܚܝܐ، ܐܢܐ ܗܡܫܐ ܗܘܝܢ ܓܘ competition. ܣܪܣܬܘܬܐ، ܡܢ ܓܢܝ ܒܐܡܪܐ. ܐܝܢܐ ܡܢ ܕܗܘ ܓܒܐ ܨܦܝܝ، ܗܡܫܐ ܡܢ ܕܗܘ، ܡܓܕ ܬܢܝ ܒܚܕ ܬܚܡܢܬܐ ܪܒܐ ܪܘܝܚܬܐ ܓܫܩܢ ܥܠܘܗ. ܐܢ ܗܘܝ ܠܗ ܗܝ ܒܫܪܬܐ ܥܒܝܪܢ ܓܘ ܚܕ competition. ܐܢ ܠܐ ܝܠܗ ܗܘܝ ܟܠܝܢ ܡܢܗ ܫܘܚܠܦܘܢ ܐܘܪܚܝ. ܩܕ ܚܙܢ ܕܐܟܝ ܟܐ ܡܨܢ ܗܘܢ ܡܢܬܝܢܐ. ܘܗܘ ܫܟܝܪܐ ܫܡܐ ܕܐܠܗܐ ܕܐܟܝ ܕܐܡܪܚ، ܐܢܐ ܠܐ ܝܘܢ ܗܘ ܦܪܨܘܦܐ ܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܠܐ ܝܘܢ ܗܘ ܦܪܨܘܦܐ ܕܐܦܢ ܚܕ ܫܒܬܐ ܡܢ ܕܥܒܪ، ܒܝܕܥܝܬ ܐܡܪܢ. ܝܐ ܣܒܒ ܓܫܘܩܬ، ܒܝܠܦܬ، ܒܫܡܥܬ، ܬܚܡܘܢܬ، ܕܐܟܝ ܗܘܡܙܡ ܠܗܘܢ، ܕܐܟܝ ܝܬܒ ܠܗܘܢ، ܕܐܟܝ ܩܝܡ ܠܗܘܢ، ܕܐܟܝ ܦܘܩܕ ܠܟ ܡܘܕܝ ܗܡܙܡܢ̈ܐ ܦܝܫܝ ܡܘܦܠܚܐ ܐܝܡܢ ܚܕ ܚܘܪܙܐ ܥܒܕܬ. ܗܪ ܓܘܪ ܕܐܟܝ ܐܡܪܚ ܠܫܢܐ ܕܦܪܣܬ ܗܡܙܘܡܐ ܕܚܕܟܡܐ ܥܕܢܬ̈ܐ ܒܢܝ̈ ܐܘܡܬܢ ܓܘ ܥܝܪܩ ܠܐ ܝܢܐ ܒܝܕܥܝܐ. ܒܢܝ̈ ܐܘܡܬܢ ܓܘ ܥܝܪܩ ܚܘܪܙܐ ܡܝܢܐ ܠܫܢܐ ܕܥܪܒܝ، ܒܢܝ̈ ܐܝܪܢ ܠܐ ܝܢܐ ܒܝܕܥܝܐ، ܒܝܕܥܝܬ، ܐܗܐ ܓܪܓ ܡܕܒܩܬ ܠܗ ܚܕ ܓܘܪܐ. ܐܝܢܐ ܟܠܢܐܝܬ ܝܠܗ ܓܘ ܚܕ competition. ܐܝܢܐ ܐܢܐ ܒܥܝܢ ܬܢܢ ܩܕ ܓܘ competition ܐܝܡܢ ܕܥܒܪܬ، ܕܐܟܝ ܒܕܪܚ ܥܠ ܕܗܝ ܣܗܡܐ ܕܬܪܝ ܩܕ ܚܙܚ ܓܘܢ ܐܝܬܢ ܗܘ ܫܘܠܐ ܕܒܥܝܚ ܥܒܕܚ ܠܗ ܝܢ ܠܝܬܢ. ܐܢ ܓܘܢ ܐܝܬܢ ܕܗܘܚ ܡܢܬܝܢ̈ܐ. ܐܡܐ ܗܝ ܥܕܢܬܐ ܕܐܢ ܓܘܢ ܠܝܬܢ، ܐܝܐ ܗܘܝܐ ܝܠܗ ܚܕ ܥܕܢܐ ܬܠܚܬܐ. ܝܥܢܝ ܒܚܙܝܬ ܡܢ ܒܬܪ ܟܡܐ ܫܢ̈ܐ ܚܕ ܫܘܠܐ ܥܒܝܕ ܠܢ، ܠܐ ܡܛܝ ܠܢ ܚܕ ܕܘܟܬܐ، ܗܠܒܬ ܟܬܢܝ ܡܢ ܕܐܗܐ ܐܝܠܢܐ ܒܢ ܕܐܝܬ ܥܠ ܕܗܘ ܐܝܠܢܐ ܐܚܪܢܐ، ܝܢ ܡܢ ܕܐܗܐ ܦܐܘܐ ܥܠ ܕܗܘ ܦܐܘܐ ܐܚܪܢܐ ܡܚܠܛ. ܩܐ ܒܘܬ ܕܐܝܐ ܥܠ ܗܝܟ ܕܘܟܐ ܠܐ ܡܛܚ. ܫܢ̈ܐ ܕܐܗܐ ܕܐܟܝ ܒܝܕܥܝܐ ܝܘܚ ܟܠܢ ܦܪܚܐ ܝܢܐ. ܠܐ ܝܢܐ ܢܝܚܐ ܢܝܚܐ، ܦܪܚܐ ܝܢܐ ܫܢ̈ܐ. ܐܝܬܐ ܩܐ ܒܘܬ ܕܐܝܐ، ܪܒܐ ܫܦܝܪܬܐ ܒܬ ܗܘܝܐ ܩܕ ܥܒܪܚ ܓܘ ܕܐܗܐ ܟܘܬܫܐ ܒܚܕ ܬܚܡܢܬܐ ܪܒܐ ܪܘܝܚܬܐ، ܨܦܝܬܐ، ܘܩܐ ܚܕ ܓܫܩܬܐ ܒܪܢܬܐ ܩܐ ܕܥܬܝܕ ܥܒܪܚ ܓܘܗ. ܘܩܕ ܕܐܟܝ ܕܐܡܪܚ، ܕܐܟܝ ܟܐ ܡܨܚ ܗܘܚ ܡܢܬܝܢ̈ܐ، ܐܝ ܩܕܡܝܬܐ ܩܐ ܓܢܢ ܡܢܬܚ، ܩܐ ܓܢܢ ܩܐ ܟܠܦܬܢ، ܘܕܐܟܝ ܟܐ ܡܨܚ ܗܘܚ ܡܢܬܝܢ̈ܐ ܩܕ ܡܨܚ ܐܗܐ ܡܢܕܝ ܕܩܕ ܩܢܝܐ ܝܘܚ، ܡܨܚ ܦܪܣܚ ܠܗ ܓܘ ܐܘܡܬܢ. ܘܡܡܛܚ ܚܕ، ܡܘ ܓܪܓ ܬܢܝ، ܚܕ ܫܘܦܪܐ ܝܗܒܚ ܩܐ ܕܐܗܐ ܒܢܝ̈ ܐܘܡܬܢ، ܚܕ ܗܝܪܬܐ ܥܒܕܚ ܩܐ ܕܐܗܐ ܒܢܝ̈ ܐܘܡܬܢ. ܐܝܐ ܬܚܡܢܬܐ ܕܝܝ ܝܠܗ. ܐܝܢܐ ܐܢ ܥܒܪܚ ܓܘ ܕܐܗܐ unhealthy competition، ܝܢ ܩܕ ܚܕ ܟܘܬܫܐ ܠܐ ܫܦܝܪܐ، ܚܙܝ، ܐܗܐ ܡܘܚܙܝܬܐ ܝܠܗ، ܥܕܢܐ ܐܢܫܐ ܨܚܨܘܝܐ ܝܠܗ ܒܩܪܝܐ، ܒܚܙܝܐ، ܐܢ ܐܢܫ̈ܐ ܩܕ ܥܒܝܪܐ ܝܢܐ ܓܘ ܚܕ ܟܘܬܫܐ، ܥܕܢܐ ܕܠܐ ܝܢܐ ܒܘܫ ܡܛܝ ܥܠ ܕܗܘ ܢܝܫܐ ܕܩܕ ܗܘܝܐ ܠܗ، ܐܢܝ ܥܕܢܐ ܒܟܠܝܐ ܝܢܐ ܬܡܐ، ܓܘܝܗܝ ܚܕ ܟܪܒܐ ܒܪܝܐ ܝܠܗ ܓܘܝܗܝ. ܘܓܢܝܗܝ ܡܢ ܓܢܝܗܝ ܚܕܟܡܐ ܗܘܝܐ ܝܢܐ ܟܪܝܒܐ. ܕܐܟܝ ܕܐܢܐ ܠܐ ܡܛܝ ܠܝ ܬܡܐ؟ ܡܘ ܗܘܐ ܠܗ ܥܠܬܐ ܠܐ ܡܛܝ ܠܝ ܬܡܐ؟ ܘܩܐ ܕܗܘ ܦܪܨܘܦܐ ܕܩܕ ܝܗܘܐ ܚܕ ܥܕܢܐ ܩܬܗ ܝܗܘܐ ܛܘܦܣܐ، ܒܚܕ ܓܫܩܬܐ ܠܐ ܨܦܝܝ ܫܪܘܝܐ ܝܢܐ ܓܫܘܩܐ ܥܠܘܗ. ܒܝܕܥܝܬ ܩܡܘ ܐܘܐ ܡܘܢܬܝ ܠܗ ܐܢܐ ܠܐ ܡܨܝ ܡܢܬܢ. ܐܝܢܐ ܠܐ ܬܘܚܡܢ ܐܝܟ ܡܢ ܫܘܪܝܐ، ܡܢ ܝܘܡܐ ܩܕܡܝܬܐ ܠܐ ܬܘܚܡܢ ܩܕ ܐܢܐ ܠܝܬܢ ܓܘܝ ܩܕ ܗܘ ܫܘܠܐ ܒܥܝܢ ܥܒܕܢ ܠܗ. ܐܝܐ ܗܘܝܐ ܝܠܗ ܚܕ ܟܪܒܐ ܒܪܝܐ ܝܠܗ، ܘܗܘܝܐ ܝܠܗ ܘܚܕ ܛܘܦܣܐ ܠܐ ܫܦܝܪܐ ܡܝܐ ܝܠܗ ܩܐ ܦܪܨܘܦܐ ܐܚܪܢܐ. ܐܝܡܢ ܒܥܝܬ ܗܡܙܡܬ ܒܣ ܕܗܘ ܦܪܨܘܦܐ، ܩܕ ܛܘܦܣܐ ܒܕܪ ܠܗ ܐܡܪ ܠܐ ܐܢܐ ܡܢ ܕܐܘܐ مثلا ܪܒܐ ܠܝܬ ܠܝ ܝܗܒܠܬܐ ܫܩܠܬܐ ܣܒܒ ܠܚܘܫ ܠܐ ܝܠܗ ܒܝܬܐ، ܐܘܐ ܗܘܐ ܠܗ ܡܘܢܬܝܐ، ܐܗܐ ܠܐ ܝܠܗ ܗܘܝܐ ܡܘܢܬܝܐ. ܐܝܐ ܠܐ ܝܠܗ ܗܘܝܐ ܫܦܝܪܬܐ. ܐܢܐ ܒܚܙܝܐ ܝܘܢ ܒܩܐܡ ܪܒܐ healthy competition، ܕܘܙܘܬܐ، ܪܒܐ ܒܚܕܝܐ ܝܘܢ ܩܕ ܐܗܐ ܡܢܕܝ ܒܚܙܝܐ ܝܘܢ. ܗܠܒܬ ܟܝܢܝܬܐ ܝܠܗ ܒܬ ܗܘܝ ܠܢ ܚܕܟܡܐ competitions ܩܕ ܠܐ ܗܘܝ ܨܦܝܝ ܘܠܐ ܝܢܐ ܕܘܙ، ܒܐܘܪܚܐ ܕܘܙ ܠܐ ܝܢܐ compete ܒܥܒܕܐ. ܐܝܢܐ ܐܝܬܢ ܪܒܐ healthy competition، ܐܢܐ ܒܚܙܝܐ ܝܘܢ ܩܕ ܪܒܐ ܝܗܘܕܝ̈ܐ ܦܪ̈ܝܫܐ، ܪܒܐ ܫܘܬܐܣ̈ܐ ܦܪ̈ܝܫܐ، ܪܒܐ ܥܘܡܪ̈ܢܐ ܦܪ̈ܝܫܐ ܐܕܝܐ ܓܪܘܒܐ ܝܢܐ ܦܠܚܝ ܥܡ ܐܘܕܠܐ، ܠܐ ܝܢܐ ܡܚܝܐ ܚܘܬ ܐܩܠ ܕܐܘܕܠܐ، ܠܐ ܝܢܐ ܥܓܘܙܐ ܐܘܕܠܐ، ܠܐ ܝܢܐ ܡܣܠܘܝܐ ܐܘܕܠܐ. ܝܥܢܝ ܐܢܝ ܦܪ̈ܨܘܦܐ ܕܩܕ ܒܚܙܝܐ ܝܘܚ ܩܕ ܠܐ ܝܢܐ ܓܘ healthy competition ܘܥܓܘܙܐ ܝܢܐ ܐܘܕܠܐ ܘܗܠܐ ܓܪܘܒܐ ܝܢܐ ܩܕ ܩܐ ܚܕܟܡܐ ܦܪ̈ܨܘܦܐ ܡܢܦܠܝ ܘܡܣܩܕܝ ܘܡܣܠܝ ܘܦܘܠܚܢܐ ܡܟܦܝ ܠܗ، ܟܡ ܣܚ ܒܨܘܦܐ ܚܫܒܢܚ ܠܗܘܢ. ܐܗܐ ܡܢܕܝ ܪܒܐ ܒܚܕܝܐ ܝܘܢ ܒܝܗ. ܐܝܬ ܠܝ ܐܝܩܪܐ ܒܐܘܡܬܐ ܕܝܢ. ܐܝܟ ܐܡܢܬܝܬܐ ܝܠܗ، ܐܡܢܬܝܬܐ ܝܠܗ. ܐܗܐ ܝܠܗ، ܘܒܬ ܗܘܝܐ ܥܠܬܐ ܕܚܕܐ ܐܡܢܬܝܬܐ ܪܒܐ ܓܘܪܬܐ ܓܘ ܕܥܬܝܕ. ܝܥܢܝ ܒܠܟܐ ܕܐܚܢܢ ܐܗܐ ܡܢܕܝ ܐܕܝܐ ܠܐ ܚܙܚ ܠܗ، ܐܝܢܐ ܐܢܐ ܒܚܙܝܐ ܝܘܢ ܩܕ ܐܗܐ ܝܗܠܐ ܚܕܬܐ ܩܕ ܒܩܝܡܐ ܝܠܗ، ܐܢܝ ܫܘܬܐܣ̈ܐ ܩܕ ܝܠ̈ܐ ܒܢܬ̈ܐ ܥܠܝܡ̈ܬܐ ܕܝܢ ܫܬܘܣܐ ܝܢܐ. ܒܚܕܐ ܬܚܡܢܬܐ ܚܕܬܐ ܫܬܘܣܐ ܝܢܐ. ܡܢ ܣܒܒ ܚܕܟܡܐ ܥܕܢܬ̈ܐ ܪܒܐ ܟܝܢܝܬܐ ܝܠܗ ܩܕ ܐܚܢܢ ܒܬ ܗܘܚ ܗܕܡ̈ܐ ܓܘ ܚܕܟܡܐ ܡܢ ܫܘܬܐܣ̈ܐ، ܐܝܢܐ ܠܐ ܣܙܓܪܚ ܡܢ ܬܚܡܢܬܐ. ܘܐܢܐ ܐܗܐ ܡܢܕܝ ܪܒܐ ܓܗ̈ܐ ܐܡܝܪܬܘܢ، ܚܕܐ ܓܗܐ ܐܚܪܬܐ ܒܬ ܬܢܝܢ ܠܗ. ܘܐܚܢܢ ܡܢ ܬܡܐ ܓܢܢ ܒܓܪܫܐ ܝܘܚ، ܡܢ ܣܒܒ ܠܐ ܝܘܚ ܣܙܓܘܪܐ ܡܢ ܬܚܡܢܬܐ ܕܗܘ ܫܘܬܐܣܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܓܪܓ ܝܬܒܚ ܒܝܬܐ، ܗܝܟ ܫܘܠܐ ܠܐ ܥܒܕܚ. ܚܕ ܡܢܕܝ ܕܦܘܠܚܢܐ ܕܓܢܢ ܫܪܘܝܐ ܝܘܚ، ܒܬܚܡܢܬܐ ܕܓܢܢ ܫܪܘܝܐ ܝܘܚ، ܚܕ ܡܢܕܝ ܕܓܢܢ ܫܬܘܣܐ ܝܘܚ، ܒܪܚܫܚ ܠܩܕܡܐ. ܘܒܕܗܝ ܬܚܡܢܬܐ ܚܕܬܐ ܩܕ ܒܪܚܫܚ ܠܩܕܡܐ، ܐܢܐ ܒܚܙܝܐ ܝܘܢ ܐܕܝܐ ܪܒܐ ܫܘܬܐܣ̈ܐ ܦܪ̈ܝܫܐ ܩܕ ܒܬܚܡܢܝܬ̈ܐ ܚܕܬ̈ܐ، ܡܢ ܕܐܗܐ ܕܪܐ ܕ21 ܕܘܢܐ ܒܪܚܫܐ ܠܩܕܡܐ، ܘܦܘܠܚܢܐ ܝܢܐ ܥܡ ܐܘܕܠܐ، ܐܦܢ ܚܕܟܡܐ ܡܢܝܗܝ ܦܘܠܚܢܐ ܪܒܐ ܝܠܗ ܡܐܟ ܐܘܕܠܐ، ܪܒܐ ܕܡܝܐ ܝܠܗ ܥܠ ܐܘܕܠܐ. ܐܝܢܐ ܐܢܐ ܬܪܝ ܫܘܬܐܣ̈ܐ ܠܐ ܝܢܐ ܥܒܝܪܐ ܚܘܬ ܚܕ ܫܡܐ. ܐܝܢܐ ܬܪܝ ܫܘܬܐܣ̈ܐ ܦܪ̈ܝܫܐ، ܐܝܢܐ ܗܕܡ̈ܐ ܘܫܬܐܣܢ̈ܐ ܘܗܕܡ̈ܐ ܕܣܝܥܬܐ ܥܒܘܕܬܐ، ܟܠܗ ܦܘܠܚܢܐ ܥܡ ܐܘܕܠܐ. ܘܪܒܐ ܚܕܝܐ ܝܘܢ. ܐܗܐ ܡܢܕܝ ܐܢܐ ܪܒܐ ܒܚܙܝܐ ܝܘܢ ܘܪܒܐ ܒܚܕܝܐ ܝܘܢ ܒܕܐܗܐ ܡܢܕܝ ܕܡܓܕ. ܪܒܐ ܫܦܝܪܬܐ ܝܠܗ. ܪܒܐ. ܘܐܢܐ ܒܚܫܒܢ ܩܕ ܐܘܡܬܐ ܕܝܢ ܕܘܠܗ ܡܛܝܐ ܠܚܕ ܫܘܦܐ ܩܕ ܐܝ unhealthy competition، ܝܢ ܐܢܐ ܫܘܬܐܣ̈ܐ ܩܕ ܥܒܪܐ ܝܢܐ ܓܘ ܕܐܗܐ unhealthy competition ܩܕ ܡܥܒܘܕܐ ܝܠܗ ܩܕ ܥܒܕܐ ܙܝܢܐ. ܢܝܚܐ ܢܝܚܐ ܟܠܢ ܒܬ ܪܥܫܚ ܒܕܐܗܐ ܡܢܕܝ ܘܒܬ ܚܙܚ ܩܕ ܐܝ ܥܕܢܬܐ ܕܗܘܝܐ ܝܠܗ ܡܘܪ̈ܝܐ ܠܐ ܫܦܝܪ̈ܐ، ܡܘܪ̈ܝܐ ܡܢܦܠܢ̈ܐ، ܡܘܪ̈ܝܐ ܩܕ ܩܐ ܐܘܡܬܐ ܕܝܢ ܠܒܘܠܐ ܝܢܐ ܠܒܬܪܐ، ܒܕܪܝܐ ܝܢܐ ܣܡܐ ܓܘ ܐܘܡܬܐ ܕܝܢ. ܘܐܢܐ ܦܪ̈ܨܘܦܐ ܕܩܕ ܐܗܐ ܡܢܕܝ ܦܪܡܘܝܐ ܝܢܐ، ܐܢܐ ܦܪ̈ܨܘܦܐ ܕܩܕ ܩܪܝܐ ܝܢܐ، ܐܢܐ ܦܪ̈ܨܘܦܐ ܕܩܕ ܡܗܝܪܐ ܝܢܐ، ܐܢܐ ܦܪ̈ܨܘܦܐ ܕܩܕ ܐܝܬ ܠܗܘܢ ܗܘ ܝܘܠܦܢܐ ܘܗܝ ܦܪܡܝܬܐ، ܒܕ ܝܕܥܝ ܩܕ ܠܐ ܥܒܪܝ ܓܘ ܟܘܬܫܐ ܥܡ ܕܐܢܐ ܫܘܬܐܣ̈ܐ، ܘܒܕ ܥܒܕܝ ܠܗ ܫܘܠܐ ܕܓܢܗ، ܘܒܬ ܦܠܚܝ ܥܡ ܫܘܬܐܣ̈ܐ ܕܩܕ ܝܢܐ ܓܘ healthy competition ܡܢܗ، ܘ quality ܕܦܘܠܚܢܐ ܒܬ ܡܣܩܝ ܠܗ ܠܥܠ. ܐܚܢܢ ܓܢܢ ܩܕ ܛܘܦܣܐ ܐܗܐ ܡܢܕܝ ܝܠܗ ܟܐ ܥܒܕܚ ܠܗ ܓܘ ܝܘܕܥܐ ܕܫܡܝܪܡ. ܟܐ ܓܪܒܚ ܩܕ quality ܕܓܢܢ ܡܣܩܚ ܠܗ، ܡܘ ܡܒܪܚ ܩܕ ܗܘܐ ܫܦܝܪܐ، ܠܐ ܩܕ ܒܥܝܚ ܗܘܚ ܒܘܫ ܠܥܠ ܡܢ ܟܠܗ، ܠܐ ܡܨܚ ܗܘܚ ܒܘܫ ܠܥܠ ܡܢ ܟܠܗ، ܘܠܐ ܒܥܝܚ ܗܘܚ ܒܘܫ ܠܥܠ ܡܢ ܟܠܗ. ܩܐ ܓܢܢ ܐܝܬܠܢ ܦܘܠܚܢܐ ܫܦܝܪܐ، ܩܐ ܓܢܢ ܐܝܬܠܢ ܬܚܡܢܬܐ ܫܦܝܪܬܐ، ܘܚܕܝܚ ܒܕܗܘ ܡܢܕܝ ܕܐܝܬܠܢ، ܐܝܬܠܢ ܪܒܐ ܡܚܒܢ̈ܐ، ܐܝܬܠܢ ܪܒܐ ܓܫܩܢ̈ܐ، ܐܝܬܠܢ ܪܒܐ followers، ܘܝܘܡܐܝܬ ܐܢܐ ܕܘܢܐ ܒܙܝܕܐ. ܘܒܚܕܝܐ ܝܘܚ ܩܕ ܕܡܓܕ ܡܪܢ ܐܝܬܠܢ ܚܕܟܡܐ ܝܗܒܠܬܐ ܫܩܠܬܐ، ܚܕܟܡܐ ܫܪܝܟܘܝܬ̈ܐ، ܚܕܟܡܐ partnership، ܚܕܟܡܐ competitions ܪܒܐ ܪܒܐ healthy، ܘܟܠܢ ܥܡ ܐܘܕܠܐ ܒܬ ܗܘܚ ܡܢܬܝܢ̈ܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܝܬ ܠܝ ܗܝܒܝ ܟܠܗ ܐܘܡܬܐ ܐܫܘܪܝܬܐ ܚܕ ܡܛܝܐ ܗܝ ܥܕܢܬܐ ܕܩܕ ܥܒܪܐ ܓܘ ܚܕ competition. ܥܒܪܐ ܓܘ competition. ܝܥܢܝ ܚܕ، ܬܢܚ ܡܢ ܚܕ ܦܪܨܘܦܐ، ܝܢ ܚܕ، ܬܢܚ ܚܕ ܗܕܡܐ ܕܒܝܬܘܝܬܐ، ܝܢ ܚܕ ܐܘܡܬܐ ܐܢ ܠܐ ܥܒܪܐ ܓܘ competition، ܐܝܐ ܐܘܡܬܐ، ܗܘ ܦܪܨܘܦܐ ܠܐ ܝܗܘܐ ܡܢܬܝܢܐ. ܐܘܡܬܐ ܙܐ ܠܐ ܗܘܝܐ ܡܢܬܝܢܐ. ܓܪܓ ܗܘܝܐ competition. ܒܣ ܒܢܝ̈ ܐܘܡܬܝ ܡܘܚܒ̈ܐ، ܓܪܒܚ ܥܒܪܚ ܓܘ competition. ܠܐ ܝܠܗ ܩܕ ܐܚܢܢ ܐܝܢܐ ܠܐ ܓܪܒܚ ܡܚܪܒܚ ܩܐ ܐܘܕܠܐ، ܣܒܒ ܐܝܐ ܐܚܪܢܐ ܠܐ ܝܠܗ ܒܫ ܫܦܝܪܬܐ. ܐܝܐ ܡܘܓܟ ܬܢܝ ܦܠܛܘ أصلاً ܠܐ ܝܗܘܐ ܫܦܝܪܐ، ܗܡ ܩܐ ܕܗܘ ܦܪܨܘܦܐ ܓܢܗ، ܗܡ ܩܐ ܕܐܢ ܚܕܪ̈ܘܢܐ، ܘܚܕ ܚܘܙܕܓܐ ܪܒܐ ܚܝܠܢܐ ܡܚܝܐ ܝܠܗ. ܪܒܐ. ܓܪܒܚ، ܓܫܩܚ، ܝܠܦܚ، ܫܡܥܚ، ܘܡܒܪܝܚ ܚܕ ܬܚܡܢܬܐ ܒܘܫ ܫܦܝܪܬܐ. ܐܡܝܢ. ܘܐܢܐ ܒܚܫܒܢ ܩܕ ܚܕ ܐܘܡܬܢܝܐ ܫܪܝܪܐ، ܝܢ ܚܕܐ ܐܘܡܬܢܝܬܐ ܫܪܝܪܬܐ، ܠܐ ܥܒܪܐ ܓܘ unhealthy competition ܡܢ ܗܝܟ ܐܢܫܐ ܓܘ ܐܘܡܬܗ، ܡܢ ܣܒܒ ܦܘܠܚܢܐ ܐܘܡܬܢܝܐ ܫܪܝܪܐ ܠܐ ܩܒܠ unhealthy competition، ܐܚܟܝ ܒܬ ܩܒܠ healthy competition. ܐܗܐ ܬܚܡܢܬܐ ܕܝܝ ܝܠܗ. ܘܗܝ ܥܕܢܬܐ ܕܐܚܢܢ compete ܥܒܕܚ ܘcopy ܥܒܕܚ ܘܒܚܕܐ ܐܘܪܚܐ ܠܐ ܫܦܝܪܬܐ ܓܪܘܒܚ ܩܕ ܩܐ ܐܢܫ̈ܐ ܐܚܪ̈ܢܐ ܡܚܪܒܚ، ܦܘܠܚܢܐ ܐܢܫ̈ܐ ܐܚܪ̈ܢܐ، ܐܢܐ ܒܚܫܒܢ ܐܘܐ ܦܘܠܚܢܐ ܠܐ ܝܠܗ ܐܘܡܬܢܝܐ. ܐܝܟ ܒܝܕܥܝܬ ܡܘ ܝܠܗ ܩܨܬ، ܗܝ ܥܕܢܬܐ ܕܒܕܐ ܬܚܡܢܬܐ ܐܙܠܚ ܩܕܡܝܐ، ܐܢܬ ܐܚܟܝ ܒܝܬܒܚ ܐܚܢܢ ܡܢܕܪܫ ܒܣܦܪܚ، ܒܚܙܚ ܗܘ ܦܪܨܘܦܐ ܡܘ ܝܠܗ ܥܒܕܐ، ܝܐ ܗܝ ܐܘܡܬܐ ܡܘ ܝܠܗ ܥܒܕܐ، ܝܐ ܗܘ ܙܡܪܐ ܡܘ ܒܙܡܪܐ ܝܠܗ، ܒܚܙܚ ܐܘܐ ܡܘ ܚܙܐ ܠܢ ܩܕ ܡܢܕܪܫ ܐܚܢܢ ܐܙܠܚ ܒܬܪܗ. ܝܥܢܝ ܐܝܐ ܐܚܪܢܐ ܠܐ ܝܠܗ ܗܘܐ competition ܕܐܟܝ ܕܦܩܘܕܬ، ܐܝܐ ܝܠܗ copy. ܐܝܢܐ ܓܫܩܚ، ܝܠܦܚ ܘܫܪܚ ܚܕ ܦܨܘܠܬܐ ܒܫܩܠܚ ܠܩܕܡܝܐ. ܩܐ ܓܢܢ ܓܪܒܚ، ܕܐܟܝ ܕܐܡܪܚ ܓܢܚ ܡܢ ܓܢܚ ܚܕ compete ܥܒܕܬ. ܐܝܐ ܝܠܗ. ܩܕ ܐܢܐ ܓܘܫܩ ܠܝ، ܚܙܚ ܗܝ. ܓܢܢ ܡܢ ܓܢܢ compete ܥܒܕܚ ܩܐ ܚܕ ܡܘܓܟ ܬܢܝ ܩܐ ܡܛܝܬܐ ܚܕ ܡܛܝܬܐ ܫܦܝܪܬܐ، ܐܘ ܚܕ ܢܝܫܐ ܫܦܝܪܐ ܡܛܚ. ܐܝܢܐ ܐܚܟܝ ܒܥܝܢ ܬܢܢ ܩܕ ܐܢ ܬܢܚ ܐܢ ܦܪ̈ܨܘܦܐ ܕܩܕ ܗܘܝܐ ܝܢܐ ܛܘܦܣܐ، ܦܝܫܐ ܝܢܐ ܛܘܦܣܐ ܗܘܝܐ ܩܐ ܦܪ̈ܨܘܦܐ ܐܚܪ̈ܢܐ، ܝܐ ܚܕܐ ܐܘܡܬܐ، ܩܐ ܐܘܡܬܐ ܐܚܪܬܐ، ܦܝܫܠܗ ܚܕ ܛܘܦܣܐ ܗܘܝܬܐ ܩܕ ܕܡܓܕ ܫܘܠܢ̈ܐ ܫܦܝܪ̈ܐ ܡܘܚܙܝܬ ܠܗ، ܝܐ ܗܘ ܦܪܨܘܦܐ، ܝܐ ܦܪܨܘܦܬܐ ܫܦܝܪ̈ܐ ܫܘܠܢ̈ܐ ܡܘܚܙܝܢܐ، ܓܪܓ ܫܒܗܪܝ ܒܓܢܝܗܝ، ܩܕ ܗܘ ܫܘܠܐ ܦܠܝܚܐ ܝܢܐ، ܡܘܡܛܝ ܝܢܐ ܠܚܕ ܕܪܓܐ، ܩܕ ܐܕܝܐ ܕܗܘܐ ܝܢܐ ܡܢܝܗܝ ܝܠܝܦܐ ܝܢܐ، ܩܕ ܡܘܓܪ ܚܕ ܫܘܠܐ ܥܒܕܝ ܠܗ، okay؟ ܘܐܢ ܝܠܝܦܐ ܝܢܐ ܓܪܒܝ ܚܕ ܡܢܕܝ ܒܘܫ ܫܦܝܪܐ ܡܒܪܝ. ܐܚܢܢ ܚܝ، ܡܘ، ܐܢܐ ܒܚܫܒܢ، ܐܝ ܓܪܓ ܫܒܗܪܝ ܒܐܢܫ̈ܐ ܒܓܢܝܗܝ. ܕܘܙ، ܕܘܙ. ܐܚܢܢ ܐܢܐ ܒܚܫܒܢ ܪܒܐ ܫܦܝܪܬܐ ܝܠܗ ܗܝ ܥܕܢܬܐ ܕܚܕ ܦܘܠܚܢܐ ܗܘܝܐ ܝܠܗ ܛܘܦܣܐ ܩܐ ܦܪ̈ܨܘܦܐ ܐܚܪ̈ܢܐ. ܡܢ ܣܒܒ ܗܝ ܥܕܢܬܐ ܡܕܘܥܐ ܝܠܗ ܩܕ ܦܘܠܚܢܐ ܕܝܘܟ ܫܦܝܪܐ ܝܠܗ. ܐܢ ܦܘܠܚܢܘܟ ܠܐ ܗܘܐ ܫܦܝܪܐ، ܗܝܟ ܐܢܫܐ copy ܠܐ ܥܒܕ ܠܗ. ܛܘܦܣܐ ܠܐ ܗܘܐ ܩܐ ܐܢܫ̈ܐ ܐܚܪ̈ܢܐ، ܗܝܟ ܐܢܫܐ ܡܢܗ ܠܐ ܝܠܦ. ܗܝ ܥܕܢܬܐ ܕܗܘܝܐ ܝܠܗ ܚܕ ܛܘܦܣܐ ܩܐ ܐܢܫ̈ܐ ܐܚܪ̈ܢܐ، ܝܥܢܝ ܡܚܘܒܘܢܐ ܘܝܠܗ ܡܢܬܝܢܐ ܘܒܥܝ ܥܒܕܝ ܗܘ ܡܢܕܝ ܕܐܚܢܢ ܥܒܕܚ، ܝܢ ܐܢܬ ܥܒܕܬ، ܝܢ ܦܪ̈ܨܘܦܐ ܐܚܪ̈ܢܐ ܟܠܢܐܝܬ، ܗܠܒܬ ܐܚܢܢ ܠܐ ܗܡܙܘܡܐ ܒܘܬ ܕܝܢ. ܠܐ، ܠܐ. ܐܝܢܐ ܐܝܐ ܡܥܢܝܐ ܝܠܗ ܩܕ ܦܘܠܚܢܐ ܝܠܗ ܡܢܬܝܢܐ، ܦܘܠܚܢܐ ܨܦܝܝ ܒܪܚܫܐ ܝܠܗ ܠܩܕܡܐ ܘܐܢܫ̈ܐ ܐܚܪ̈ܢܐ ܒܝܠܦܐ ܝܢܐ ܡܢ ܕܐܗܐ ܡܢܕܝ. ܐܚܢܢ ܒܚܫܒܢ ܓܪܓ ܗܘܝ ܠܢ ܫܘܗܪܐ. ܡܓܕ ܐܢܐ ܚܕ ܛܘܦܣܐ ܡܝܬܝܢ ܩܐ ܓܢܝ، ܥܕܢܐ ܕܐܢܐ ܒܬܝܒܢ ܡܢ ܚܕ ܦܪܨܘܦܐ ܡܐܟ ܒܫܡܐ ܒܐܝܩܪܝ ܩܐ ܟܠܗ، ܠܐ ܒܬܦܘܬ، ܐܝܢܐ ܐܚܟܝ ܫܡܐ ܒܥܝܢ ܣܒܒ ܐܢܐ ܪܒܐ ܩܘܪܒܢ ܐܝܬ ܠܝ ܐܦ ܣܣܐ ܫܡܐ ܕܐܗܐ ܦܪܨܘܦܐ ܡܝܬܝܢ، ܡܝܩܪܐ ܡܝܫܐ ܐܫܘܪܝܢ ܒܬܝܒܢ ܐܢܐ ܗܡܙܘܡܢ، ܝܢ ܡܫܘܚܝܬܗ ܒܫܡܥܝܢ، ܚܘܒ ܐܗܐ ܩܕ ܝܠܗ ܚܕ ܛܘܦܣܐ. ܚܘܒ ܐܢܐ ܫܒܗܘܪܐ ܡܢ ܕܐܗܐ ܦܪܨܘܦܐ، ܩܕ ܡܘܕܝ ܫܘܠܢ̈ܐ ܓܢܒܪ̈ܐ ܥܒܝܕܐ ܝܠܗ ܩܐ ܐܘܡܬܐ ܐܫܘܪܝܬܐ، ܠܐ ܐܚܟܝ ܓܘ ܚܩܠܐ ܕܟܬܝܒܬܐ. ܘܓܪܘܒܢ ܓܢܝ ܡܥܒܪܢ ܓܘ ܚܕ ܡܘܪܝܐ ܡܢ ܕܐܗܐ ܦܪܨܘܦܐ، ܡܢ ܕܐܗܐ ܡܝܩܪܐ، ܩܕ ܚܙܢ ܐܢܐ ܡܘ ܟܐ ܡܨܢ ܥܒܕܢ، ܐܢܐ ܟܡܐ ܒܫܪܬܐ ܐܝܬ ܠܝ. ܐܢ ܝܕܥܢ ܠܝܬ ܠܝ ܒܫܪܬܐ ܗܝܟ ܥܕܢܐ ܠܐ، ܡܘܓܒ ܝܥܢܝ ܟܫܕܪܢ ܐܗܐ ܫܘܠܐ ܥܒܕܢ، ܠܐ ܙܢ. ܐܝܢܐ ܐܢܐ ܫܒܗܘܪܐ ܡܢ ܕܗܘ ܦܪܨܘܦܐ. ܡܓܕ. ܒܠܟܐ ܓܢܗ ܪܘܚܗ ܪܒܐ ܟܘܦܬܐ ܝܠܗ. ܡܐܟ ܕܐܢܐ ܒܚܙܝܐ ܝܘܬ ܐܢ ܪܒܝ ܕܩܕ ܐܣܟܘܠܝ̈ܐ ܟܐ ܡܠܦܝ، ܟܠ ܐܣܟܘܠܝ̈ܐ ܡܢ ܕܐܢܝ ܒܝܠܦܐ ܝܢܐ، ܐܝܢܐ ܐܘܚܟܐ ܪܘܚܗ ܟܘܦܬܐ ܝܠܗ ܒܪܫܢܐ ܫܘܠܐ ܒܥܒܕܘܢ ܒܐܬܝܐ ܝܢܐ. ܐܕܐ ܗܪ ܩܨܐ، ܗܪ ܡܣܠܐ. ܐܝܢܐ ܡܪܢ ܗܡܫܐ ܗܘܚ ܡܘܓܒ ܝܥܢܝ، ܫܒܗܪܚ ܒܕܐܢܝ ܦܪ̈ܨܘܦܐ ܩܕ ܗܘܝܢܐ ܨܦܝܝ ܛܘܦܣܐ ܩܐ ܐܘܡܬܐ ܕܝܢ. ܡܓܕ، ܡܓܕ. ܐܚܢܢ ܐܕܝܘܡ ܝܘܡܐ ܠܐ ܐܟ ܗܘܐ ܝܬܝܒܐ ܠܐܟܐ، ܐܢ ܛܘܦܣܐ ܐܚܪܢܐ ܠܐ ܗܘܝ ܗܘܐ ܠܢ ܩܕ ܡܢ ܩܕܡ ܕܝܢ ܗܘܝܢܐ ܛܘܦܣܐ ܩܐ ܕܝܢ، ܐܚܢܢ ܝܠܝܦܚ ܡܢܗ، ܐܚܢܢ ܓܘܪܘܣܚ ܬܚܘܬ ܐܝܕܬ̈ܗ ܘܐܕܝܘܡ ܝܘܡܐ ܡܛܝܚ ܠܐܟܐ. ܗܠܒܬ ܐܗܐ ܕܘܟܐ ܐܘܚܟܐ ܫܦܝܪܬܐ، ܠܐ ܒܥܝܢ ܟܠܝܢ ܡܢ ܗܡܙܡܬܐ. ܐܢܬ ܗܡܙܡ، ܐܢܐ ܕܐ ܡܒܣܘܡܐ ܒܩܠܐ ܕܡܝ̈ܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܕܐܟܝ ܒܚܙܝܐ ܝܬܘܢ ܡܢ ܕܐܗܐ ܕܘܟܬܐ ܫܦܝܪܬܐ، ܗܡܙܘܡܐ ܝܘܚ ܡܢ ܡܝܩܪܬܐ ܡܪܝܡ، ܩܕ ܐܬܚ ܒܚܕܟܡܐ ܡܠܘܐ̈ܐ ܦܪ̈ܝܫܐ، ܐܝܢܐ ܠܐ ܗܘܝ ܠܗ ܣܒܒ ܗܘܐ ܩܝܪܐ ܗܘܝܐ ܝܠܗ، ܚܕܟܡܐ ܒܘܫ ܥܕܢܐ ܒܥܝܐ ܝܠܗ ܩܐ ܒܘܬ ܕܐܝܐ. ܐܝܢܐ ܟܠܢܐܝܬ ܝܗܘܐ ܚܕ ܐܝܩܪܐ ܩܬܝ ܚܕܐ ܓܗܐ ܐܚܪܬܐ ܗܘܐ ܠܝ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ، ܒܕܐܗܐ ܚܘܪܙܐ ܕܫܪܪܐ، ܐܝܬ ܠܝ ܗܝܒܝ ܩܕ ܡܝܬܚ ܩܬܘܟܘܢ ܒܘܫ ܫܦܝܪܐ ܚܘܪܙܐ. ܐܝܢܐ ܟܠܢܐܝܬ ܕܐܟܝ ܒܝܕܥܝܐ ܝܬܘܢ، ܚܕ ܡܪܥܐ ܬܦܝܩ ܠܗ، ܚܕܟܡܐ ܠܐ ܝܘܚ ܡܝܨܐ ܓܠܝ ܓܠܝ ܬܦܩܚ ܒܘܫ ܥܕܢܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܙܠܚ. ܐܝܢܐ ܩܒܘܠܚ ܩܕ ܒܬ ܓܪܒܚ ܡܢܕܪܫ ܕܥܪܚ ܠܕܐܢܝ ܝܘܡܢ̈ܐ ܩܕܡܬܐ. ܡܢܕܪܫ ܚܕܐ ܓܗܐ ܐܚܪܬܐ ܡܢ ܓܒܐ ܕܓܢܝ ܒܥܝܢ ܗܘܐ ܠܝ ܐܗܐ ܛܥܢܬܐ ܕܡܢܬܐ ܡܢ ܟܠ ܚܕ ܡܢܘܟܘܢ، ܩܕ ܝܗܒܝܬܘܢ ܐܢ ܐܓܪ̈ܝܬܘܟܘܢ، ܬܚܡܢܝܬܘܟܘܢ ܡܩܪܘܒܝܬܘܢ ܩܬܢ، ܐܚܢܢ ܕܐ ܡܝܬܚ ܓܘ ܚܘܪܙܢ ܡܢܘܟܘܢ ܫܪܘܟܚ. ܒܥܝܢ ܚܕܐ ܓܗܐ ܐܚܪܬܐ ܡܢܕܪܫ ܗܘܐ ܠܝ، ܡܘܓܒ ܝܥܢܝ، ܐܗܐ ܛܥܢܬܐ ܕܡܢܬܐ ܡܢ ܝܗܘܕܝܬ ܫܡܝܪܢ، ܗܪ ܗܕܟܐ ܡܢ ܢܘܗܕܪܐ TV، ܩܕ ܒܬ ܦܐܫ ܦܪܝܣܐ ܐܗܐ ܚܘܪܙܐ ܡܢ ܟܪܝܐ TV، ܗܪ ܗܕܟܐ ܡܢ YouTube channel ܕܓܢܗ ܝܗܘܕܝܬ ܫܡܝܪܢ. ܒܬ ܫܒܩܢܘܟܘܢ ܒܫܝܢܐ ܒܟܠ ܚܘܒܝ ܘܐܝܩܪܝ ܗܠ ܚܕܐ ܬܦܩܬܢ ܐܚܪܬܐ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܒܚܕ ܚܘܪܙܐ ܚܕܬܐ ܡܢ ܫܪܪܐ. ܒܣܝܡܐ ܪܒܐ. ܒܣܝܡܐ ܡܝܩܪܐ ܓܘܢ، ܐܢܐ ܙܐ ܒܛܥܢܢ ܡܢܬܐ ܡܢ ܟܠܘܟܘܢ ܕܗܘܐ ܠܘܟܘܢ ܥܡܢ ܓܘ ܚܕܐ ܚܠܩܬܐ ܐܚܪܬܐ ܡܢ ܚܘܪܙܐ ܕܫܪܪܐ، ܩܕ ܙܘܕܐ ܡܢ ܚܕܐ ܫܢܬܐ ܐܕܝܐ ܒܐܬܝܐ ܝܠܗ ܥܠ ܐܝܩܪܘܟܘܢ. ܘܒܛܥܢܢ ܡܢܬܐ ܡܢ ܥܒܘܕ̈ܐ ܕܢܘܗܕܪܐ TV، ܩܕ ܐܗܐ ܚܘܪܙܐ ܒܬ ܦܪܣܝ ܠܗ ܓܘ ܐܬܪܐ ܕܐܒܗ̈ܬܢ، ܘܗܪ ܒܗܝ ܥܕܢܐ ܒܛܥܢܢ ܡܢܬܐ ܡܢ sponsor ܕܐܗܐ ܚܘܪܙܐ. ܠܐ ܡܢܫܝܬܘܢ ܣܚܒܪܝܬܘܢ ܥܠ YouTube channel ܕܝܢ، ܘܟܠ ܚܠܩܝܬ̈ܐ ܕܫܪܪܐ ܝܢܐ ܬܡܐ، ܡܨܝܬܘܢ ܓܫܩܝܬܘܢ ܠܗܘܢ. ܗܠ ܕܗܘ ܚܘܪܙܐ ܐܚܪܢܐ، ܗܠ ܕܗܝ ܚܠܩܬܐ ܐܚܪܬܐ ܒܬ ܫܒܩܚ ܠܘܟܘܢ ܒܫܝܢܐ. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܨܠܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ.